ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ ܘܫܡܥܢ̈ܐ ܥܠ ܦܬܐ ܕ The Light from the East YouTube channel، ܘܐܝܟܐ ܕܝܬܘܢ، ܓܘ ܡܘܕܝ ܐܬܪܐ ܕܝܬܘܢ، ܫܠܡܐ ܕܡܪܢ ܘܫܦܩܬ ܕܝܗ ܗܘܝܐ ܥܡܘܟܘܢ. ܫܪܘܝܚ ܐܕܝܘܡ ܝܘܡܐ ܚܕ ܫܫܠܬܐ ܚܕܬܐ ܡܢܗܪܬܐ ܥܠ ܚܕ ܡܠܘܐܐ ܚܕܬܐ ܕܝܠܗ ܥܠ ܗܝܡܢܘܬܐ. ܡܘ ܝܠܗ ܡܥܢܝܐ ܕܗܝܡܢܘܬܐ؟ ܘat the same time ܝܠܗ ܓܘܘܒ ܩܐ ܕܐܢܝ ܕܝܢܐ ܦܠܝܛܐ ܡܢ ܗܝܡܢܘܬܐ، ܩܐ ܕܐܢܝ ܕܟܠ ܝܘܡ ܒܐܬܝܐ ܝܢܐ ܩܐܠܢ ܒܚܕ ܗܪܛܝܩܘܬܐ ܘܚܕ بدعة، ܘܡܠܘܦܐ ܝܢܐ ܡܠܦܢܘܬܐ ܕܣܛܢܐ ܒܝܫܐ، ܕܝܢܐ ܙܝܘܢ̈ܐ ܕܝܗܘܐ ܓܘ ܥܕܬܐ ܘܦܠܝܛ ܠܗܘܢ ܡܢ ܓܘ ܥܕܬܐ، ܐܝܢܐ ܡܘܙܒܛ ܠܗܘܢ ܩܐܠܢ ܕܠܐ ܝܗܘܐ ܡܢܢ، ܡܢ ܗܕܟܐ ܡܢ ܓܘܢ ܦܠܝܛ ܠܗܘܢ. ܐܢܝ ܕܩܡ ܫܒܩܝ ܠܗ، ܐܢܝ ܕܚܫ ܠܗܘܢ ܒܬܪ ܚܕ ܬܘܕܝܬܐ ܚܕܬܐ ܕܝܠܗ ܦܠܝܛܬܐ ܕܪܐ ܕ17، 16، 17، ܡܢ ܒܬܪ ܬܪܝ ܢܒܝ̈ܐ ܕܓܠܐ، ܪܫܐ ܕܬܢܝܢܐ ܡܪ ܠܘܬܪ ܘܟܠܒܝܢ ܘܙܢܓܠܝ ܘܐܢܝ ܕܡܘܬܒ ܠܗܘܢ ܬܘܕܝܬܐ ܩܐ ܡܠܦܢܘܬܐ ܕܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܘܡܬܘܕܝܣܬ ܝܢܐ ܘܒܦܬܝܣܬ ܝܢܐ، ܐܢܝ ܟܠܝܗܝ ܕܦܠܝܛ ܠܗܘܢ ܡܢ ܪܫܐ ܕܚܕ ܬܢܝܢܐ. ܐܕܝܘܡ ܝܘܡܐ ܒܬ ܓܘܒܚ ܥܠ ܡܘܕܝ ܝܠܗ ܗܝܡܢܘܬܐ، ܣܒܒ ܐܢܝ ܐܚܘܢܘ̈ܬܐ ܒܗܝܒܝ ܝܘܚ ܕܥܪܝ ܚܕ ܝܘܡܐ ܘܕܡܓܕ ܗܘܝ ܐܚܘܢܘ̈ܬܐ، ܠܐ ܗܘܝ ܕܫܡܢ̈ܐ ܘܐܬܝ ܡܩܪܨܝ ܠܥܕܬܐ ܟܠ ܝܘܡܐ. ܝܡܪܝ ܗܡܢ ܘܒܬ ܦܪܩܬ، ܦܪܩܬܐ ܝܠܗ. ܐܢܬ ܒܣ ܗܘܡܢܘܟ ܦܪܩܬܐ ܝܠܗ، ܠܐ ܝܠܗ ܣܢܝܩܬܐ ܐܚܪܢܐ ܕܥܒܕܬ ܗܝܟ ܡܢܕܝ ܓܘ ܚܝܘܬܘܟ، ܠܐ ܬܝܒܘܬܐ، ܠܐ ܦܘܠܚܢܢܘܟ، ܠܐ ܗܝܟ ܡܢܕܝ. ܐܝܢܐ ܐܢܝ ܕܡܓܕ ܡܚܙܘܝܐ ܝܢܐ ܠܐ ܝܢܐ ܦܪܡܝܐ ܡܘ ܝܠܗ ܡܥܢܝܐ ܕܗܝܡܢܘܬܐ، ܚܒܪܐ ܕܗܝܡܢܘܬܐ ܡܘ ܝܠܗ ܡܥܢܝܐ. ܗܝܡܢܘܬܐ ܓܘ ܚܝܘܬܢ ܐܚܘܢܘ̈ܬܝ ܡܢ ܩܕܡ ܕܥܒܪܢ ܓܘܗ، ܪܒܐ ܐܢܢܩܝܬܐ ܝܠܗ ܓܘ ܟܠ ܦܨܠܐ ܕܚܝܘܬܐ ܕܚܝܚ ܠܗ. ܘܐܗܐ ܕܘܪܫܐ ܕܗܝܡܢܘܬܐ ܘܦܘܠܚܢܢܐ ܐܝܡܢ ܫܘܪܐ ܠܗ؟ ܫܘܪܐ ܠܗ ܕܪܐ ܕ17 ܒܬܪ ܕܐܬܐ ܠܗܘܢ ܐܢܝ ܢܒܝ̈ܐ ܕܓܠܐ ܘܐܢܝ ܕܝܢܐ ܚܝܫܐ ܒܬܪܗ ܘܡܠܘܦܐ ܝܢܐ ܗܝܡܢܘܬܐ ܕܕܘܓܠܐ، ܕܥܒܕܝ ܠܗ ܬܪܥܐ ܪܒܐ ܦܬܝܐ ܩܕ ܟܠ ܪܒܐ ܥܒܪܝ ܒܝܗ. ܣܒܒ ܡܓܕ ܡܪܢ ܐܡܝܪܗ ܬܪܥܐ ܥܝܩܐ ܝܠܗ ܘܚܕܟܡܐ ܝܠܗ ܐܢܝ ܕܡܫܟܚܝ ܠܗ، ܘܐܘܪܚܐ ܥܝܩܬܐ ܝܠܗ ܙܐ. ܘܐܢܝ ܪܒܐ ܥܒܕܝ ܠܗ ܐܘܪܚܐ ܣܢܝܐ. ܣܢܝܐ ܝܠܗ ܩܐ ܕܐܢܝ ܕܐܝܬ ܠܗܘܢ ܚܘܒܐ ܘܚܝܐ ܠܗ ܗܝܡܢܘܬܐ، ܐܝܟ ܕܚܝܐ ܠܗܘܢ ܫܠܝܚ̈ܐ ܩܕܝܫ̈ܐ، ܒܥܝܩܘܝܬ̈ܐ، ܒܪܕܘܦܝܐ، ܒܨܘܡܐ، ܒܨܠܘܬܐ، ܒܦܘܠܚܢܢ̈ܐ ܛܒ̈ܐ، ܒܗܝܪܝܬܐ، ܒܡܐܟܠܬܐ ܕܡܣܟܢ̈ܐ، ܒܡܟܪܙܬܐ، ܒܪܕܘܦܝܐ. ܐܢܝ ܝܠܗ ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܗܝܡܢܘܬܐ ܓܘ ܚܝܘܬܢ ܝܘܡܢܝܬܐ ܐܚܘܢܘ̈ܬܝ ܝܠܗ ܪܒܐ ܐܢܢܩܝܬܐ. ܠܐ ܡܨܬ ܥܒܕܬ ܗܝܟ ܡܢܕܝ ܕܠܐ ܗܝܡܢܘܬܐ. ܗܝܟ ܡܢܕܝ ܠܐ ܡܨܬ ܥܒܕܬ ܕܠܐ ܗܝܡܢܘܬܐ. ܝܥܢܝ ܡܘܕܝ ܦܝܕܐ ܝܠܗ ܐܢ ܐܢܬ ܐܡܪܬ ܗܘܡܢܬ ܒܐܠܗܐ، ܐܘܦ ܣܛܢܐ ܗܡܢܝ ܒܐܠܗܐ. ܐܝܢܐ ܐܢ ܐܢܬ ܠܝܬ ܠܘܟ ܗܝܟ ܐܣܘܪܐ ܒܐܠܗܐ، ܠܝܬ ܠܘܟ ܗܝܟ علاقة ܒܝܬ ܐܠܗܐ، ܠܝܬ ܠܘܟ ܗܝܟ ܡܫܬܡܥܢܘܬܐ ܠܗܡܙܡܢ ܕܐܠܗܐ، ܠܝܬ ܠܘܟ ܗܝܟ ܚܘܒܐ ܘܫܩܠܬܐ ܘܝܗܒܠܬܐ ܡܢ ܡܪܝܐ ܐܠܗܐ ܓܘ ܚܝܘܬܘܟ، ܗܝ ܗܝܡܢܘܬܐ ܒܪܙܬܐ ܝܠܗ. ܐܝܢܐ ܡܘܕܝ ܦܝܕܐ ܝܠܗ ܕܐܡܪܬ ܐܝܬ ܠܘܟ ܗܝܡܢܘܬܐ ܘܝܕܥܬ ܘܗܡܘܢܐ ܕܐܝܬ ܡܠܟܘܬܐ ܘܐܝܬ ܚܝܘܬܐ ܕܬܪܝ، ܐܝܢܐ ܠܐ ܝܘܬ ܡܗܘܕܪܐ ܓܢܘܟ ܩܐ ܕܐܗܐ ܚܝܘܬܐ. ܒܚܝܐ ܝܘܬ ܚܝܘܬܐ ܕܥܠܡܐ ܘܒܛܝܠܘܬܐ ܘܒܫܗܘܬܝܬ̈ܐ، ܘܗܡܢ ܐܚܟܝ ܒܬ ܦܪܩܬ. ܥܒܘܕ ܟܠ ܡܢܕܝ ܝܥܢܝ pretty much، ܘܗܡܢ ܘܒܬ ܦܪܩܬ. ܗܕܟܐ ܝܢܐ ܡܠܘܦܐ ܐܕܝܘܡ ܝܘܡ. ܗܕܟܐ ܠܐ ܡܪܢ ܝܠܗ ܡܘܠܦܐ ܘܠܐ ܬܠܡܝ̈ܕܐ ܕܡܪܢ ܝܢܐ ܡܘܠܦܐ، ܘܠܐ ܗܝܟ ܚܕ ܡܢ ܐܒܗ̈ܬܐ ܡܘܠܦܐ ܝܢܐ ܗܕܟܐ ܡܢܕܝ. ܗܕܟܐ ܝܢܐ ܡܠܘܦܐ ܐܕܝܘܡ ܢܒܝ̈ܐ ܕܓܠܐ. ܘܐܢܝ ܕܚܫ ܠܗܘܢ ܒܬܪ ܐܒܗ̈ܬܐ، ܐܒܗ̈ܬܐ ܡܢܝ ܝܢܐ؟ ܐܒܗ̈ܬܐ ܝܢܐ ܡܪ ܠܘܬܪ ܘܟܠܒܝܢ ܝܢܐ ܘܙܢܓܠ، ܐܢܝ ܕܦܠܛ ܠܗܘܢ ܕܪܐ ܕ16. ܐܢܝ ܐܒܗ̈ܬܐ ܕܐܘܢܓܠܝ̈ܐ ܝܢܐ، ܐܒܗ̈ܬܐ ܕܦܪܣܒܝܬܪ̈ܝܐ ܝܢܐ، ܐܢܝ ܝܢܐ ܥܕܬ̈ܐ ܛܟܣܝ̈ܐ. ܝܥܢܝ ܐܝܬ ܠܗܘܢ ܚܕ ܛܟܣܐ، ܘܐܝܬ ܠܗܘܢ ܣܦܝܢܘܬܐ، ܣܦܝܢܘܬܐ ܩܘܒܠܘܢܐ ܡܢ ܡܪ ܠܘܬܪ ܘܟܠܒܝܢ، ܘܝܠܗ ܛܟܣܢܝܬܐ، ܝܥܢܝ ܐܝܬ ܠܗ ܛܟܣܐ ܓܘ ܥܕܬܐ. ܛܟܣܐ ܕܝܗ ܡܘ ܝܠܗ؟ ܥܒܪܝ، ܡܟܪܙܝ، ܙܡܪܝ، ܫܒܚܝ، ܘܐܝܬ ܠܗܘܢ ܚܕ ܨܠܝܒܐ ܡܘܬܒܐ ܝܢܐ ܬܡܐ ܘܦܠܛܝ ܘܡܟܠܝܐ ܠܗܘܢ ܚܕ ܐܪܒܥܐ ܚܡܫܐ ܢܩܒ̈ܐ ܘܒܢܕܝ ܘܡܚܝܐ ܠstage ܘܦܠܛܝ ܒܬ ܐܡܪܝ ܗܠܠܘܝܐ ܘܦܠܛܝ ܡܢ ܬܡܐ. ܐܚܟܝ ܐܝܟ ܝܗܘܕܝ̈ܐ ܕܥܒܕܝ ܗܘܘ. So، ܐܘܦ ܐܢ ܐܝܬ ܠܗܘܢ، ܠܐ ܩܪܐ ܠܢ ܐܚܟܝ، ܐܚܢܢ ܝܘܚ ܥܕܬܐ ܛܟܣܝܬܐ ܒܢܝܬܐ ܥܠ ܢܒܝ̈ܐ ܘܫܠܝܚ̈ܐ. ܐܢܝ ܝܢܐ ܥܕܬܐ ܛܟܣܝܬܐ ܒܢܝܬܐ ܝܠܗ ܠܢܒܝܐ ܕܝܗ ܕܦܝܫܠܗ ܡܘܚܪܡܐ ܡܪ ܠܘܬܪ ܘܟܠܒܝܢ ܝܠܗ ܘܐܢ ܫܪܟܐ ܕܝܗ. So ܩܡܘ ܝܠܗ ܗܕܟܐ ܗܝܡܢܘܬܐ ܒܛܠ؟ ܘܗܝܡܢܘܬܐ ܐܚܘܢܘ̈ܬܝ ܝܠܗ ܪܒܐ ܦܨܠܢ̈ܐ. ܠܐ ܝܠܗ ܚܕ ܦܨܠܐ ܗܝܡܢܘܬܐ. ܐܝܬ ܗܝܡܢܘܬܐ ܕܩܪܐ ܠܗ ܬܘܪܝܡܐ، ܝܥܢܝ نظرية، إيمان نظري، ܘܐܝܬ ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܐܢܝ ܬܪܝ ܦܨܠ̈ܐ ܕܗܝܡܢܘܬܐ. ܘܐܢܝ ܟܠܗ ܒܬ ܥܒܪܚ ܓܘܗ بالتفصيل. ܒܬ ܥܒܪܚ ܓܘܗ ܚܕ ܚܕ ܥܕܢܐ. ܘܐܝܐ ܐܢܝ ܬܪܝ ܦܨܠ̈ܐ ܕܗܝܡܢܘܝܬ̈ܐ ܝܢܐ ܪܒܐ ܐܢܢܩܝܐ ܩܐ ܚܝ̈ܐ ܕܟܠ ܒܪܢܫܐ. ܐܝܟܐ ܕܐܙܠܚ ܐܚܘܢܘ̈ܬܝ، ܐܢ ܒܥܝܬ ܐܙܠܬ ܐܟܠܬ ܚܕ ܐܟܠܬܐ ܓܘ fast food ܐܢ ܐܡܪܚ، ܓܪܓ ܗܘܝ ܠܘܟ ܗܝ ܗܝܡܢܘܬܐ ܘܗܡܢܬ ܕܐܢܝ ܐܢܫ̈ܐ ܕܝܢܐ ܥܒܕܘܟ ܗܝ ܐܟܠܬܐ، ܗܝ ܐܟܠܬܐ ܕܝܢܐ ܝܗܒܠܘܟ ܩܐܠܘܟ ܝܠܗ ܡܢ ܒܣܪܐ ܕܘܙ، ܠܐ ܝܠܗ ܚܕ ܒܣܪܐ ܕܚܕ ܚܝܘܢ ܕܠܐ ܡܨܐ ܒܪܢܫܐ ܐܟܠ ܠܗ، ܝܠܗ ܬܡܝܙ، ܝܠܗ ܠܝܬ ܓܘܗ poison. So ܐܝܐ ܐܬܝܐ ܡܢ ܗܝܡܢܘܬܐ ܩܕ ܒܫܩܠܐ، ܝܥܢܝ ܗܘܝܐ ܝܠܗ ܩܐܠܘܟ ثقة، ܗܘܝܐ ܝܠܗ ܩܐܠܘܟ ܚܬܪܓܡܘܬܐ ܒܕܐܢܝ ܐܢܫ̈ܐ ܕܒܚܫܐ ܒܐܟܠܐ ܘܒܫܩܠܐ ܘܝܗܒܠܗ ܡܢܗ. ܘܗܝܡܢܘܬܐ ܐܚܘܢܘ̈ܬܝ ܝܠܗ ܕܪܓܐ، ܗܝܡܢܘܬܐ ܠܐ ܟܠܝܐ ܠܚܕ ܕܪܓܐ، ܘܐܝܐ ܡܪܢ ܗܘܡܙܡܐ ܠܗ. ܐܘܦ ܐܝܐ ܒܬ ܐܬܚ ܥܒܪܚ ܓܘܗ، ܒܣ ܐܝܐ ܝܠܗ ܐܚܟܝ ܚܕ introduction ܩܐ ܗܝܡܢܘܬܐ ܘܦܘܠܚܢܐ ܕܗܝܡܢܘܬܐ. ܘܐܬܚ ܟܠܚ ܟܣ ܗܡܙܡܬܐ ܕܡܪܝ ܦܘܠܘܣ ܕܐܡܝܪܗ ܓܪܒܘܢ ܓܢܘܟܘܢ، ܚܙܝܡܘܢ ܐܝܬܘܢ ܓܘ ܗܝܡܢܘܬܐ، ܣܚܨܘܢ ܓܢܘܟܘܢ. ܐܢܝ ܩܡܘ ܝܠܗ ܒܐܡܪܐ ܡܪܝ ܦܘܠܘܣ ܐܝܬܘܢ ܓܘ ܗܝܡܢܘܬܐ؟ ܐܢܐ ܒܚܫܒܢ ܐܢܝ ܗܘܡܢܐ ܝܗܘܘ ܒܡܫܝܚܐ، ܐܝܟ ܕܝܗܘܐ ܕܝ ܦܪܣܒܝܬܪܝܐ ܘܐܘܢܓܠܝܐ. ܩܡܘ ܝܠܗ ܒܐܡܪܐ ܐܝܬܘܢ ܓܘ ܗܝܡܢܘܬܐ؟ ܒܥܝ ܚܙܢ ܦܝܠܐ ܝܢܐ ܦܘܠܚܢ̈ܐ ܝܢܐ ܦܘܠܚܢܐ ܕܗܝܡܢܘܬܐ، ܝܢ ܦܘܠܚܢ̈ܐ ܝܢܐ ܣܛܢܐ. ܡܢ ܕܐܝܐ ܒܝܕܥܚ ܝܘܚ ܓܘ ܗܝܡܢܘܬܐ ܠܐ ܝܘܚ ܓܘ ܗܝܡܢܘܬܐ. ܘܡܪܢ ܐܡܝܪܗ ܡܢ ܦܘܠܚܢ̈ܐ ܒܬ ܝܕܥܝܬܘܢ. ܣܒܒ ܐܝܬ ܪܒܐ ܡܗܘܡܢ̈ܐ ܒܫܡܐ ܝܢܐ، ܡܗܘܡܢ̈ܐ ܕܣܦܬ̈ܐ، ܐܢܝ ܕܝܢܐ ܦܪܣܒܝܬܪܝܐ. ܟܠ ܡܢܕܝ ܥܒܕܝ ܠܗ ܚܠܝܐ ܘܒܣܝܡܐ، ܘܝܠܗ ܚܠܝܐ ܘܒܣܝܡܐ ܒܡܪܢ، ܠܐ ܒܕܗܝ ܐܘܪܚܐ ܕܥܒܕܝ ܠܗ ܐܢܝ. ܕܠܐ ܫܒܩܝ ܠܐ ܐܢܫ̈ܐ ܐܬܝ ܠܥܘܡܪܐ، ܠܐ ܐܢܫ̈ܐ ܩܪܒܝ ܩܘܪܒܢܐ، ܠܐ ܐܢܫ̈ܐ ܬܟܪܝ ܠܩܕܝܫ̈ܐ ܕܝܢܐ ܫܘܢܝܐ. ܐܢܝ ܕܥܒܝܕܢ lecture ܒܣ ܘܒܫܡܥܝܬܘܢ ܡܘ ܝܠܗ ܡܥܢܝܐ ܕܩܕܝܫ̈ܐ. ܘܠܐ ܐܢܫ̈ܐ ܬܟܪܝ ܠܦܘܠܚܢܐ ܕܐܢܝ ܩܕܝܫ̈ܐ ܘܫܒܚܝ ܠܐܠܗܐ، ܠܐ ܝܢܐ ܒܫܒܩܐ ܐܘܦ ܗܘ ܚܩܪܐ ܕܐܬܐ ܠܐܠܗܐ، ܣܒܒ ܐܡܪ ܠܐ ܬܟܪܬ ܠܩܕܝܫܐ، ܐܘܐ ܫܘܢܝܐ ܝܠܗ ܦܪܩܬܐ. ܝܥܢܝ ܠܐ ܬܟܪܢ ܦܘܠܚܢܐ ܕܐܠܗܐ ܓܘ ܚܝܘܬܐ، ܠܐ، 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 ܠܐ ܬܟܪܬ، ܐܘܐ ܚܝܫܐ ܝܠܗ، ܦܪܩܬܐ ܝܠܗ ܩܨܬܐ. ܦܪܩܬܐ ܝܠܗ ܩܨܬܐ، ܐܢܬ ܠܐ ܬܗܘܡܢ ܗܕܐ ܒܡܫܝܚܐ، ܘܡܘܢܫܝ ܠܘܟ ܐܘܐ ܩܕܝܫܐ ܝܠܗ ܓܘܫܡܐ ܕܡܫܝܚܐ، جسد المسيح، الكنيسة هي جسد المسيح. ܐܢ ܝܘܬ ܒܩܪܝܐ ܩܐ ܕܐܘܐ ܐܢܫܐ ܩܕܝܫܐ ܕܝܗ ܡܝܬܐ، ܐܢܬ ܒܓܢܘܟ ܠܐ ܬܗܘܡܢ ܒܡܫܝܚܐ ܘܒܩܝܡܬܐ ܕܝܗ ܕܝܢܐ. ܗܝܡܢܘܬܐ ܐܚܘܢܘ̈ܬܝ ܐܣܝܪܬܐ ܝܠܗ ܒܪܒܐ ܡܢܕܝܢ̈ܐ. ܗܝܡܢܘܬܐ ܕܟܝܘܬܐ، ܩܕܝܫܘܬܐ، ܘܗܝܡܢܘܬܐ ܕܓܘܫܬܐ ܐܝܟ ܪܙܝܘܬܐ ܕܐܠܗܐ. ܘܗܝܡܢܘܬܐ ܠܐ ܚܙܐ ܚܕ ܡܢܕܝ ܙܚܡܬ، ܣܒܒ ܒܟܬܒܐ ܝܠܗ ܡܪܩܘܣ، ܓܘ ܐܘܢܓܠܝܘܢ ܡܪܩܘܣ 9، ܟܠ ܡܢܕܝ ܡܨܝܢܐ ܝܠܗ ܩܐ ܡܗܘܡܢܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܓܘ ܟܠ ܕܥܝܩܘܬܐ ܥܒܪܚ، ܬܟܪܚ ܘܗܡܢܚ، ܣܒܒ ܡܢܕܝܢ̈ܐ ܕܝܢܐ ܡܬܚܙܝܢ̈ܐ ܝܢܐ ܙܒܢܢܝ̈ܐ، ܝܢܐ ܡܢܕܝܢ̈ܐ ܕܝܢܐ ܐܒܕܝܢܝ̈ܐ. ܐܢ ܡܢܕܝܢ̈ܐ ܕܠܐ ܝܢܐ ܡܬܚܙܝܢ̈ܐ، ܠܐ ܐܬܝ ܠܚܙܝܐ، ܝܢܐ ܐܒܕܝܢܝ̈ܐ. ܩܘܪ̈ܢܬܝܐ 2:4. ܘܒܕܐܝܐ ܐܝܬܠܢ ܪܒܐ ܓܢܒܪ̈ܐ ܒܫܡܐ ܕܡܪܢ ܓܠܒ ܠܗܘܢ ܡܢ ܥܬܝܩܬܐ ܘܚܕܬܐ ܘܡܘܚܙܐ ܠܗܘܢ ܗܝܡܢܘܬܝܗܝ ܦܠܚܢܬܐ ܒܡܘ؟ ܒܚܘܒܐ. ܘܐܬܚ ܗܡܙܡܚ ܒܣ ܕܐܝܓܗ ܡܘ ܝܠܗ ܗܝܡܢܘܬܐ exactly، ܝܥܢܝ concept ܗܝܡܢܘܬܐ، مفهوم الإيمان. ܠܐ ܐܚܟܝ على الصعيد المسيحي، ܠܐ ܐܚܟܝ ܡܫܝܚܝܐ. ܗܝܡܢܘܬܐ ܡܘܕܝ ܝܠܗ؟ ܐܢ ܐܬܚ ܟܐ ܫܩܠܚ ܠܗ concept ܕܝܗ. ܗܝܡܢܘܬܐ ܠܐ ܝܠܗ ܐܚܟܝ ܣܦܬ̈ܐ. Concept ܕܗܝܡܢܘܬܐ ܝܠܗ ܗܝܡܢܘܬܐ ܕܠܒܐ ܘܕܦܘܠܚܢܐ ܘܕأحاسيس، ܒܬ ܪܓܫܐ ܕܦܓܪܐ ܟܠܗ ܦܠܚܝ ܒܗܝܡܢܘܬܐ. ܝܠܗ ܟܠܗ ܟܡܝܠܘܬܐ ܕܦܠܚ. ܗܝܡܢܘܬܐ ܐܚܘܢܘ̈ܬܝ ܝܠܗ ܬܫܠܡܬܐ ܕܦܓܪܐ ܘܕܠܒܐ ܘܕܗܘܢܐ ܘܕܪܓܫܐ ܕܝܗ، ܕܗܘܝ ܟܠܗ ܒܓܘܓܐ ܡܘܕܠܐ ܠܕܗܘ ܡܢܕܝ ܕܝܬ ܥܒܕܐ، ܕܝܬ ܗܡܘܢܐ ܒܝܗ. ܕܐܝ ܕܐܟܝ ܕܠܐ ܦܠܝܬܐ ܘܕܠܐ ܫܟܘܬܐ ܘܕܠܐ ܙܕܘܥܬܐ. ܐܡܪܚ ܠܗ ܡܢܕܪܫ، ܗܝܡܢܘܬܐ ܝܠܗ ܬܫܠܡܬܐ، ܝܠܗ ܩܒܠܬܐ ܠܡܢܕܝ ܕܝܬ ܐܢܬ ܒܫܡܥܐ ܝܢ ܒܚܙܝܐ. ܘܝܠܗ ܝܗܒܠܬܐ ܕܦܓܪܐ، ܬܫܠܡܬܐ ܕܦܓܪܐ، ܣܦܝܬܐ ܕܦܓܪܐ ܘܕܗܘܢܐ ܘܕܠܒܐ ܥܠ ܕܗܘ ܡܢܕܝ ܕܐܢܬ ܕܝܬ ܗܡܘܢܐ ܒܝܗ. ܝܠܗ تسليم، ܝܠܗ حياة تسليم، ܝܠܗ ܝܗܒܠܬܐ، ܝܠܗ ܣܦܝܬܐ، ܝܠܗ ܕܒܚܬܐ. So ܗܝܡܢܘܬܐ ܝܠܗ ܣܦܝܬܐ ܕܗܘܢܐ ܘܕܠܒܐ ܘܕܟܠܗ ܦܓܪܐ ܠܕܗܘ ܡܢܕܝ ܕܝܬ ܐܢܬ ܗܘܐ ܠܗ. ܟܠܗ ܦܠܚܐ ܝܢܐ ܡܘܕܠܐ. ܘܓܪܓ ܐܗܐ ܗܝܡܢܘܬܐ ܗܘܝܐ ܕܠܐ ܦܠܝܬܐ. ܝܥܢܝ ܠܐ ܝܠܗ ܒܘܚ ܗܘܐ ܒܐܡܪܐ ܡܢܕܝ ܘܗܘܢܐ ܗܘܐ ܒܐܡܪܐ ܚܕ ܡܢܕܝ ܐܚܪܢܐ. ܗܝ ܥܕܢܐ ܗܝ ܗܝܡܢܘܬܐ ܦܘܠܝܬܐ ܝܠܗ ܘܒܨܘܪܬܐ ܝܠܗ، ܘܠܐ ܝܢܐ ܒܠܐ ܗܝܟ ܕܘܟܬܐ، ܣܒܒ ܐܢܬ ܦܘܠܝܐ ܝܘܬ ܠܓܢܘܟ. So ܐܝܐ ܗܝܡܢܘܬܐ ܩܕ ܗܘܝܐ ܗܝܡܢܘܬܐ ܫܪܝܪܬܐ، ܓܪܓ ܗܘܢܐ ܘܦܓܪܐ ܘܠܒܐ ܘأحاسيس، sense ܕܦܓܪܐ، حواس ܕܦܓܪܐ، ܪܓܫܐ ܕܦܓܪܐ ܕܝܢܐ، حواس ܕܦܓܪܐ ܕܝܢܐ ܥܝܢܐ ܘܢܬܝܬ̈ܐ ܘܦܘܡܐ ܘܠܫܢܐ، ܟܠܗ ܐܢܝ ܗܘܝ ܦܠܚܐ ܠܕܗܘ ܡܢܕܝ ܕܐܢܬ ܥܒܕܐ. ܐܗܐ ܝܠܗ ܗܝܡܢܘܬܐ. ܐܝܢܐ ܗܝܡܢܘܬܐ ܐܝܟ ܕܝܠܗ ܡܚܙܘܝܐ ܡܢ ܟܬܒܐ ܩܕܝܫܐ، ܓܘ ܥܒܪ̈ܝܐ 11، ܡܪܝ ܦܘܠܘܣ ܟܕ ܝܠܗ ܗܡܙܘܡܐ ܒܣ ܗܝܡܢܘܬܐ، ܐܡܪܐ ܐܝܢܐ ܗܝܡܢܘܬܐ ܝܠܗ ܚܬܪܓܡܘܬܐ ܥܠ ܡܢܕܝܢ̈ܐ ܕܝܢܐ ܒܗܝܒܝ، ܘܫܘܪܪܐ ܒܘܬ ܡܢܕܝܢ̈ܐ ܕܠܐ ܦܝܫܝ ܚܙܝܐ. ܗܝܡܢܘܬܐ ܝܠܗ ܚܬܪܓܡܘܬܐ ܥܠ ܡܢܕܝܢ̈ܐ ܒܗܝܒܝ، ܘܫܘܪܪܐ ܒܘܬ ܡܢܕܝܢ̈ܐ ܕܠܐ ܦܝܫܝ ܚܙܝܐ. ܐܡܪܚ ܠܗ ܒܥܪܒܝ: الإيمان هو الثقة بما يرجى والإيقان بأمور لا ترى. ܕܐܬܚ ܦܫܩܚ ܠܗ ܡܘ ܝܠܗ ܡܥܢܝܐ. ܠܐܟܐ ܒܚܙܝܬܘܢ ܓܘ ܕܐܢܝ ܬܪܝ ܓܪ̈ܓܐ ܐܝܬ ܬܪܝ ܚܒܪ̈ܢܐ ܪܒܐ ܐܢܢܩܝ̈ܐ. ܚܕ ܚܬܪܓܡܘܬܐ، ܝܢ ܐܬܚ ܐܡܪܚ ܡܘ ܝܠܗ ܗܝܡܢܘܬܐ، ܐܡܪܬ ܝܠܗ ܚܬܪܓܡܘܬܐ ܘܝܠܗ ܫܘܪܪܐ، ܝܠܗ ثقة ܘܝܠܗ إيقان. ܚܬܪܓܡܘܬܐ ܡܘ ܝܠܗ؟ ܝܥܢܝ ثقة ܝܐܡܪܚ ܠܗ. ܗܘ ܐܢܫܐ ܕܗܘܐ ܚܬܪܓܡ ܒܚܕ ܡܢܕܝ ܕܝܠܗ ܗܡܘܢܐ ܒܝܗ، ܟܐ ܦܪܩ ܡܢ ܬܠܬܐ ܡܪ̈ܥܐ: ܫܟܘܬܐ ܘܚܠܛܐ ܕܚܡ ܘܙܕܘܥܬܐ. ܡܢ ܗܕܟܐ ܡܢܬܐ ܗܘ ܒܪܢܫܐ. ܐܢ ܐܝܬܠܘܟ ثقة، ܦܪܩܬ ܡܢ ܫܟܘܬܐ ܘقلق ܘܙܕܘܥܬܐ، خوف. So ܐܗܐ ܝܠܗ concept الثقة. ܗܝܡܢܘܬܐ ܝܠܗ ثقة، ܝܠܗ ܚܬܪܓܡܘܬܐ. ܐܝܓܗ ܕܬܫܠܘܡܢ ܐܢܐ ܠܒܝ ܘܬܚܡܢܝܬܝ ܘܪܓܫܐ ܕܦܓܪܝ ܕܦܠܚܢ ܠܚܕ ܡܢܕܝ، ܐܢܐ ܗܘ ܡܢܕܝ ܕܝܘܢ ܒܗܝܒܝ ܐܠܗ، ܗܡܘܢܐ ܝܘܢ ܒܬ ܗܘܐ. So ثقة ܝܠܗ ܚܬܪܓܡܘܬܐ ܕܓܢܐ، ܝܠܗ ثقة بالنفس، ܝܥܢܝ ܠܝܬ ܓܘܗ ܠܐ ܫܟܘܬܐ، ܠܐ ܙܕܘܥܬܐ، ܘܠܐ ܡܘܕܝ، ܘܠܐ ܚܠܛܐ ܕܚܡ. ܒܐܡܪܐ ܝܠܗ ܗܝܡܢܘܬܐ ܝܠܗ ܚܬܪܓܡܘܬܐ ܒܗܝܒܝ، ܥܠ ܡܢܕܝܢ̈ܐ ܕܝܢܐ ܒܗܝܒܝ. ܡܘܕܝ ܝܢܐ ܐܢܝ ܡܢܕܝܢ̈ܐ ܕܝܢܐ ܒܗܝܒܝ؟ ܗܝܒܝ ܡܢܝ ܝܠܗ ܒܓܢܗ؟ ܣܒܒ ܝܗܒܢܐ ܕܡܢܕܝܢ̈ܐ ܝܠܗ ܡܢܝ؟ ܝܠܗ ܡܫܝܚܐ ܒܓܢܗ. ܐܗܐ ܗܝܒܝ ܐܢܐ ܚܬܪܓܡܢ، ثقة ܕܝܝ ܝܠܗ ܒܕܗܘ ܕܝܘܢ ܒܗܝܒܝ ܐܠܗ، ܕܝܠܗ ܗܡܙܡܢ ܕܐܠܗܐ. ܡܢܕܝ ܕܡܪܢ ܗܘܡܙܡ ܠܗ، ܗܡܙܡܢ ܕܐܠܗܐ، the word of God. ܐܢܐ ܐܝܬܠܝ ثقة ܒܝܗ. ܗܡܙܡܢ ܕܡܫܝܚܐ. ܐܝܟ ܕܐܟܝ؟ ܚܕ ܐܢܫܐ ܚܫ ܠܗ ܟܣ ܕܘܟܬܘܪ، ܡܪܝܥܐ ܝܗܘܐ. ܠܐ ܝܠܗ؟ ܚܕ ܐܢܫܐ ܚܫ ܠܗ ܟܣ ܕܘܟܬܘܪ، ܡܪܝܥܐ ܝܗܘܐ. ܬܝܒ ܠܗ ܩܡ ܕܘܟܬܘܪ، ܕܘܟܬܘܪ ܐܡܝܪܗ ܩܐܠܗ: okay، ܐܗܐ ܕܘܬ ܡܪܝܥܐ، ܡܪܥܘܟ ܝܠܗ ܗܕܟܐ، ܒܝܗܒܢܘܟ ܕܪ̈ܡܢܐ، ܚܕ، ܬܪܝ، ܬܠܬܐ، ܫܩܠܬ ܠܗܘܢ ܩܕ ܒܣܡܬ. ܐܝܓܗ ܕܐܢܬ ܒܚܫܐ ܟܣ ܕܘܟܬܘܪ ܘܒܫܩܠܐ ܝܘܢ ܕܪ̈ܡܢܐ ܡܢܗ ܘܦܠܚܐ ܒܝܗ ܘܐܢܬ ܗܘܡܢܬ ܘܒثقة ܝܘܬ، ܐܝܬܠܘܟ confidence ܒܓܢܘܟ، ܕܡܢܕܝ ܕܐܡܝܪܗ ܕܘܟܬܘܪ ܒܬ ܒܣܡܬ ܒܝܗ. ܠܗܡܙܡܢ ܕܘܟܬܘܪ ܘܠܡܢܕܝ ܕܩܡ ܝܗܒܠ ܠܗ ܩܐܠܘܟ ܒܬ ܒܣܡܬ، ܠܐ ܝܠܗ؟ ܟܡܐ ܒܘܫ ܪܒܐ ܠܡܢܕܝ ܕܝܘܚ ܒܗܝܒܝ ܐܠܗ. ܒܚܫܚ ܟܣ ܕܘܟܬܘܪ ܒܗܝܒܝ ܝܘܚ ܕܒܣܡܚ، ܒܗܝܒܝ ܝܘܚ ܕܗܘ ܕܘܟܬܘܪ ܒܣܡ ܠܢ. ܟܡܐ ܒܘܫ ܪܒܐ ܐܢ ܐܬܚ ܟܣ ܕܘܟܬܘܪ ܫܡܝܢܝܐ. So ܗܝܡܢܘܬܐ، ܐܝܓܗ ܕܐܢܐ ܗܡܘܢܐ ܠܗܡܙܡܢ ܕܗܘ ܕܘܟܬܘܪ ܘܒܫܩܠܢ ܕܪ̈ܡܢܢ ܒܥܕܢܐ، ܘܥܒܕܢ ܐܝܟ ܕܐܡܝܪܗ ܕܘܟܬܘܪ ܒܬ ܒܣܡܢ. ܐܝܢܐ ܠܐ ܥܒܕܢ ܘܠܐ ܫܩܠܢ ܕܪ̈ܡܢܢ، ܗܘܡܢܢ ܒܚܫܒܐ ܕܐܢܬ، ܒܚܫܒܐ ܕܗܘܡܢܬ ܒܕܗܘ ܕܘܟܬܘܪ ܝܢ ܠܐ ܗܘܡܢܬ؟ ܠܐ ܗܘܡܢܬ. ܣܒܒ ܠܐ ܫܡܥ ܠܘܟ ܠܗܡܙܡܢ ܕܘܟܬܘܪ، ܠܐ ܥܒܕ ܠܘܟ ܐܝܟ ܕܛܠܒ ܠܗ ܡܢܘܟ ܩܕ ܒܣܡܬ ܗܘܐ، ܐܝܕܢ ܠܐ ܗܘܡܢܬ. ܐܝܢܐ ܐܢ ܫܡܥܬ ܘܦܠܚܬ ܒܗܡܙܡܢ ܕܗܘ ܕܘܟܬܘܪ، ܒܬ ܒܣܡܬ. ܬܡܐ ܝܬܝ ܡܒܝܢܐ ܝܘܬ ܓܘ ܗܝܡܢܘܬܐ ܝܢ ܠܐ ܓܘ ܗܝܡܢܘܬܐ. ܘܐܝܐ ܩܪܚ ܠܗ ܗܝܡܢܘܬܐ ܦܠܚܢܬܐ، الإيمان العامل. ܐܝܢܐ ܗܝܡܢܘܬܐ ܒܐܡܪܐ ܝܠܗ ܡܪܝ ܦܘܠܘܣ، ܝܠܗ ܚܬܪܓܡܘܬܐ ܥܠ ܡܢܕܝܢ̈ܐ ܕܝܘܚ ܒܗܝܒܝ، ܗܝܒܝ ܕܝܢ ܝܠܗ ܡܫܝܚܐ. ܩܡܘ؟ ܓܘ ܡܙܡܘܪܐ ܕ71 ܒܐܡܪܐ ܝܠܗ ܡܠܟܐ ܕܘܝܕ، ܣܒܒ ܡܪܝܐ ܐܢܬ ܝܘܬ ܗܝܒܝ، ܡܪܝ ܘܬܘܟܠܢܝ ܡܢ ܛܠܝܘܬܝ. ܐܢܬ ܝܘܬ ܗܝܒܝ ܝܐ ܡܪܢ، ܘܗܝܒܝ ܘܬܘܟܠܢܝ ܡܢ ܛܠܝܘܬܝ، ܝܥܢܝ اتكال ܕܝܝ، ܝܥܢܝ ܚܝܠܐ ܕܝܝ ܐܢܬ ܝܘܬ ܡܢ ܙܥܘܪܘܬܝ. ܠܐܟܐ ܡܚܙܘܝܐ ܝܠܗ ܡܠܟܐ ܕܘܝܕ ܕܗܝܒܝ ܝܠܗ ܡܪܝܐ. So ܐܝܓܗ ܕܝܘܚ ܒܐܡܪܐ ܚܬܪܓܡܘܬܐ ܥܠ ܡܢܕܝܢ̈ܐ ܕܝܠܗ ܒܗܝܒܝ، ܗܝܒܝ ܡܢܝ ܝܠܗ؟ ܗܝܒܝ ܗܘ ܕܐܬܐ ܠܗ ܘܦܝܫ ܠܗ ܨܠܝܒܐ ܒܘܬ ܚܛܪܘܟ ܘܡܝܬ ܠܗ ܘܩܡ ܠܗ ܘܩܡ ܝܗܒ ܠܘܟ ܗܝܒܝ ܩܕ ܩܝܡܬ ܥܡܗ ܘܗܘܐ ܠܘܟ ܚܝ̈ܐ ܥܡܗ. ܗܡܘܢܬ ܒܝܗ ܕܡܨܐ ܘܡܨܝܢܐ ܝܠܗ ܕܦܪܩ ܠܘܟ. ܒܕܝܪܐ ܝܠܗ ܡܪܝ ܓܘ ܩܘܠܘܣܝ̈ܐ 1:5 ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܡܢ ܣܒܒ ܗܝܒܝ، ܐܝ ܕܦܝܫܬܐ ܝܠܗ ܡܘܬܒܬܐ ܩܐܠܘܟ ܓܘ ܫܡܝܐ، ܐܝ ܕܫܡܥ ܠܘܟܘܢ ܡܢ ܩܕܡ ܕܝܗ ܒܗܡܙܡܢ ܕܗܩܘܬܐ ܐܝ ܕܝܗܘܐ ܐܘܢܓܠܝܘܢ. ܗܝܡܝ ܦܝܫܬܐ ܝܠܗ ܡܘܬܒܬܐ ܩܐܠܘܟܘܢ ܓܘ ܫܡܝܐ، ܫܡܥ ܠܘܟܘܢ ܒܝܗ ܒܗܡܙܡܢ ܕܗܩܘܬܐ. ܗܡܙܡܢ ܕܗܩܘܬܐ ܡܢܝ ܝܠܗ؟ ܡܢܝ ܝܠܗ ܗܡܙܡܢ ܕܟܐܢܘܬܐ ܘܗܩܘܬܐ؟ ܝܠܗ ܡܫܝܚܐ ܒܓܢܗ. ܒܐܘܢܓܠܝܘܢ ܩܡ ܩܒܠܚ ܠܗ. ܣܒܒ ܗܝܡܢܘܬܐ ܐܬܝܐ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܠܐܟܐ ܒܚܙܝܐ ܝܘܚ ܐܘܦ ܡܪܢ ܗܘ ܕܝܠܗ ܗܝܒܝܢ ܒܡܠܬܐ ܕܝܗ ܗܡܢܚ ܩܕ ܚܝܚ ܥܡܗ. ܡܪܝ ܦܛܪܘܣ ܒܐܡܪܐ ܝܠܗ، ܒܪܝܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܒܘܬ ܚܛܪ ܕܪ̈ܚܡܐ ܪܒܐ ܩܡ ܠܝܕ ܠܢ ܡܘܠܕܐ ܬܪܝܢܐ ܠܗܝܒܝ ܕܚܝ̈ܐ ܒܩܝܡܬܐ ܕܝܫܘܥ ܡܫܝܚܐ ܡܢ ܡܝ̈ܬܐ. ܩܡ ܠܝܕ ܠܢ ܒܡܠܬܐ ܕܒܪܘܢܐ، ܕܦܝܫܠܢ ܥܡܝܕܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܘ ܕܝܠܗ ܗܝܒܝ ܕܚܝ̈ܐ، ܥܠ ܗܡܙܡܢ ܕܐܠܗܐ ܒܬ ܚܝܚ ܐܢ. ܐܗܐ ܝܠܗ ܗܝܒܝܢ. So ܗܝܡܢܘܬܐ ܝܠܗ ثقة بكلمة الله. ܐܝܓܗ ܕܡܪܢ ܒܐܡܪܐ ܝܠܗ ܚܕ ܡܢܕܝ، ܓܪܓ ܗܘܝ ܠܘܟ ܗܝ ܒܐܘܪܘܬܐ ܒܝܗ. ܚܪܬܐ ܒܐܬܝܐ ܝܠܗ ܡܟܡܘܪܐ ܝܠܗ ܓܪܓܐ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܘܫܘܪܪܐ ܒܘܬ ܟܠ ܡܢܕܝ ܕܠܐ ܦܐܫ ܚܙܝܐ. ܫܘܪܪܐ ܝܥܢܝ الإيقان. ܝܥܢܝ ܡܘ؟ الإيقان بأمور لا ترى. ܐܘܐ إيقان ܡܘܕܝ ܝܠܗ؟ إيقان concept ܕܝܗ، ܝܥܢܝ ܦܪܡܬܐ ܕܝܗ ܝܠܗ ܡܣܬܒܪܢܘܬܐ ܘܝܕܥܬܐ كامل ܕܠܐ ܫܟܘܬܐ ܒܡܢܕܝ ܕܠܝܬ ܒܚܙܝܐ. ܚܙܝ ܡܘܕܝ ܝܠܗ؟ ܝܠܗ الثبات، ܠܐ ܝܠܗ؟ والعلم الكامل بالأشياء التي لا ترى. ܝܠܗ ܐܪܩܠܬܐ، ܝܠܗ ܝܕܥܬܐ كامل ܒܡܢܕܝܢ̈ܐ ܕܠܐ ܚܙܝܐ. ܚܙܝܐ ܝܬܘܢ ܠܐܟܐ ܡܘܕܝ ܝܠܗ؟ ܝܠܗ ܩܕܡܝܬܐ ثقة، ܝܠܗ trust، ܝܠܗ ܚܬܪܓܡܘܬܐ، ܚܪܬܐ ܝܠܗ ܝܕܥܬܐ كامل، ܘܚܪܬܐ ܝܠܗ ܡܘܕܝ؟ ܝܠܗ ܡܣܬܒܪܢܘܬܐ، صبر، ثبات ܒܗܡܙܡܢ ܕܐܠܗܐ، ܠܐ ܗܘܝ ܠܝ ܫܟܘܬܐ. ܘܐܢܝ ܟܠܝ ܡܙܒܛܝ، ܐܢ ܡܨܝ ܠܘܟ ܡܛ ܐܠܗ، ܝܠܗ ܐܝܐ ثقة، ܘܚܪܬܐ ܝܕܥܬܐ كامل، ܒܝܕܥܝܐ ܕܐܢܬ ܟܠ ܡܢܕܝ، ܠܐ ܝܠܗ ܣܢܝܩܬܐ ܐܚܪܢܐ. ܝܕܥܬܐ كامل، ܡܛܝ ܠܘܟ ܠܕܗܝ ܝܕܥܬܐ كامل ܡܛ ܐܠܗ ܒܗܡܙܡܢ ܕܐܠܗܐ. ܐܚܟܝ. ܣܒܒ ܒܪܢܫܐ ܒܓܢܗ ܡܩܝܣܐ ܝܠܗ، ܐܚܟܝ ܒܗܡܙܡܢ ܕܐܠܗܐ ܝܕܥܬܐ كامل ܒܡܢܕܝܢ̈ܐ ܕܠܝܬ ܒܚܙܝܐ ܘܒܣܦܪܐ ܝܘܬ ܐܠܗ. ܐܗܐ ܝܠܗ ܗܝܡܢܘܬܐ، ܝܠܗ ثقة، ܝܠܗ صبر، ܝܠܗ المعرفة الكاملة ܝܐܡܪܚ ܠܗ، ܝܕܥܬܐ كامل. ثقة، confidence، faith، ܐܢ ܡܢܝ؟ ܠChrist، ܘܚܪܬܐ ܘܝܕܥܬܐ كامل ܘܣܦܪܬܐ ܥܠ ܡܢܕܝܢ̈ܐ ܕܠܝܬ ܒܚܙܝܐ. ܝܥܢܝ ܡܘܕܝ ܝܠܗ ܡܢܕܝܢ̈ܐ ܕܠܝܬ ܒܚܙܝܐ؟ ܡܢܕܝܢ̈ܐ ܕܠܝܬ ܒܚܙܝܐ ܐܚܘܢܝ، ܡܟ ܡܪܢ ܕܡܢ ܐܡܝܪܗ ܒܘܬ ܡܠܟܘܬܐ ܕܐܠܗܐ ܕܠܝܬ ܚܙܝܐ. ܒܘܬ ܚܝܘܬܐ ܥܡ ܡܪܢ ܓܘ ܚܝܘܬܐ ܕܬܪܝ ܕܠܝܬ ܚܙܝܐ. ܒܕܝܘܢ ܕܠܝܬ ܚܙܝܐ. ܒܦܘܪܥܢܐ ܕܐܢܝ ܕܗܡܢܝ ܘܦܠܚܝ ܐܝܟ ܪܙܝܘܬܐ ܕܡܪܢ ܕܗܘܝ ܥܡܗ. ܐܢܝ ܕܠܝܬ ܒܚܙܝܐ. ܐܝܢܐ ܗܡܘܢܐ ܕܐܝܬܠܘܟ، you have full knowledge and ܝܕܥܬܐ كامل ܕܐܢܝ ܡܢܕܝܢ̈ܐ ܕܝܠܗ ܗܘܡܙܡܐ ܡܪܢ ܝܢܐ ܟܠܗ ܣܪܣܬ. ܘܠܝܬ ܒܝܗ ܫܟܘܬܐ. ܡܢ ܗܕܟܐ ܒܚܙܝܬܘܢ ܡܪܢ ܝܗܒܠܗ ܪܒܐ ܡܬܠ̈ܐ ܠܕܝܐ. ܡܢ ܗܕܟܐ ܐܡܝܪܗ، ܚܙܐ ܠܘܟܘܢ ܐܢܫ̈ܐ ܦܠܚ ܠܗܘܢ ܒܕܐܝܐ ܡܢܕܝ، ܡܟ ܡܢܝ؟ ܐܝܟ ܕܝܠܗ ܡܪܢ ܐܡܪܐ ܓܘ ܝܘܚܢܢ 16، ܗܘ ܕܫܒܩ ܒܒܐ ܘܝܡܐ ܘܐܚܘܢܘ̈ܬܐ، ܒܬ ܗܘܝ ܠܗ ܒܒܘ̈ܬܐ ܘܝܡܬ̈ܐ ܘܐܚܘܢܘ̈ܬܐ ܠܐܟܐ ܘܦܐܫ ܦܪܝܥܐ ܠܐܟܐ ܘܓܘ ܫܡܝܐ. ܘܐܗܐ ܡܢܕܝ ܗܘܐ ܠܗ. ܪܒܐ ܐܢܫ̈ܐ ܫܒܝܩ ܠܗܘܢ ܒܒܐ ܘܝܡܐ ܒܘܬ ܚܛܪ ܕܗܡܙܡܢ ܕܐܠܗܐ. ܩܡ ܗܘܝ ܠܗ ܐܚܘܢܘ̈ܬܐ ܪ̈ܘܚܢܝܐ ܘܝܡܬ̈ܐ ܘܒܒܘ̈ܬܐ، ܐܢܝ ܕܝܢܐ ܟܗܢ̈ܐ. ܘܒܚܙܝܐ ܝܘܚ ܡܪܢ ܐܘܦ ܐܝܓܗ ܕܝܗܒܠܗ ܩܘܠܐ، ܐܡܝܪܗ ܬܪ̈ܥܢܐ ܕܫܝܘܠ ܠܐ ܙܪܒܢܝ ܠܗ ܠܥܕܬܐ ܕܝܗ. ܟܡܐ ܪܕܘܦܝܐ ܘܦܪܡܐ ܩܡ ܠܗܘܢ ܠܗܡܙܡܢ ܘܠܥܕܬܐ ܕܡܪܢ. ܡܢܝ ܡܨܝ ܠܗ ܡܛܫܡܝ ܠܗ؟ ܗܪ ܓܘ ܡܕܢܚܐ ܒܓܢܗ. ܗܝܟ ܚܕ ܠܐ ܡܨܝ ܠܗ. ܐܠܐ ܥܕܬܐ ܕܡܪܢ ܗܝ ܫܪܝܪܬܐ ܦܝܫܠܗ ܐܝܟ ܕܝܠܗ، ܐܠܐ ܐܢܝ ܕܦܠܛ ܠܗܘܢ ܓܘܗ، ܐܢܝ ܡܢ ܩܕܡܝܬܐ ܠܐ ܝܗܘܘ ܡܢܢ، ܐܝܟ ܕܐܡܝܪܗ ܡܪܝ ܝܘܚܢܢ ܒܙܐ. ܡܢ ܗܕܟܐ ܡܘܙܒܛ ܠܗܘܢ ܕܠܐ ܝܗܘܘ ܡܢܢ. ܡܢ ܗܕܟܐ ܐܡܪܐ ܝܠܗ ܡܪܝ ܦܘܠܘܣ ܪܚܩܢ ܡܢ ܕܐܢܝ ܕܥܒܕܝ ܟܠܦ̈ܐ ܘܐܬܝ ܠܥܠܕܝ ܕܡܗܘܡܢ̈ܐ، ܥܠܕܝܢ̈ܐ ܕܡܗܘܡܢ̈ܐ. ܘܒܚܙܝܐ ܝܘܚ ܗܠ ܐܕܝܘܡ ܥܕܬܐ ܦܝܫܢܬܐ ܝܠܗ ܘܦܝܫܐ ܗܠ ܐܬܝܬܐ ܕܡܪܢ ܥܠ ܗܡܙܡܢ ܕܡܪܢ. ܡܪܝ ܦܛܪܘܣ، ܐܝܓܗ ܕܐܬܐ ܠܗ ܟܣ ܡܪܢ ܐܡܝܪܗ، ܐܝ ܡܪܢ، ܟܠ ܕܠܝܠܐ ܟܫܚ ܠܢ ܘܓܝ ܠܢ ܠܐ ܨܝܕ ܠܢ ܗܝܟ ܡܢܕܝ. ܐܡܝܪܗ ܡܪܢ ܚܘܫ ܪܦܝ ܓܪܕܐ ܕܝܘܟ ܡܢ ܓܒܐ ܕܝܡܝܢܐ. ܡܘ ܐܡܝܪܗ ܡܪܝ ܦܛܪܘܣ؟ ܐܡܝܪܗ ܝܐ ܡܪܢ، ܥܠ ܗܡܙܡܢ ܕܝܘܟ ܒܬ ܪܦܢ ܓܪܕܝ. ܐܝܐ ܝܠܗ. ܐܢܐ ܒܗܝܒܝ ܝܘܢ ܥܠ ܗܡܙܡܢ ܕܡܪܢ ܡܨܢ ܫܚܠܦܢ. ܐܢܐ ܒܗܝܒܝ ܝܘܢ ܘܒܗܡܘܢܐ ܝܘܢ، ܗܡܘܢܐ ܝܘܢ ܒܗܡܙܡܢ ܕܡܪܢ، ܗܘ ܕܝܠܗ ܡܨܐ ܒܛܠ ܡܢ ܓܘܝ ܪܒܐ ܡܢܕܝܢ̈ܐ ܒܛܝܠ̈ܐ. ܐܢܐ ܗܡܘܢܐ ܝܘܢ ܒܗܡܙܡܢ ܕܡܪܢ، ܗܘ ܕܝܠܗ ܗܝܒܝ، ܡܨܐ ܫܚܠܦ ܠܝ ܘܒܣܡ ܠܝ ܘܡܩܕܫ ܠܝ ܘܦܠܚܢ ܩܐ ܚܩܪܐ ܕܝܗ. ܘܗܡܘܢܐ ܝܘܢ ܘܫܪܘܪܐ ܝܘܢ ܘܒܝܕܥܝܐ ܝܘܢ full knowledge ܕܐܝܬ ܡܢܕܝ ܕܐܡܝܪܗ ܡܪܢ ܐܝܬܢ، ܐܝܬ ܡܠܟܘܬܐ ܘܐܝܬ ܕܝܘܢ ܘܐܝܬ ܐܠܗܐ، ܣܒܒ ܐܢܝ ܪܒܐ ܐܢܢܩܝܐ ܝܢܐ ܕܝܕܥܚ ܠܗܘܢ. ܘܟܠ ܡܢܕܝ ܕܥܒܕ ܠܗܘܢ ܡܢ ܫܘܪܝܬܐ، ܘܟܠ ܡܢܕܝ ܕܥܒܕ ܠܗܘܢ ܗܠ ܦܪܩܬܐ، ܐܒܗ̈ܬܐ ܕܦܝܫ ܠܗܘܢ ܡܘܕܟܪܐ ܓܘ ܥܒܪ̈ܝܐ 11 ܒܚܙܝܬܘܢ ܠܗܘܢ، ܐܢܝ ܠܐ ܝܢܐ ܐܚܟܝ ܦܪܝܩܐ ܕܐܡܝܪܗ ܗܡܢ ܘܦܪܘܩ. ܝܥܢܝ ܒܒܢ ܐܒܪܗܡ ܠܐ ܝܗܘܐ ܫܒܝܩܐ ܐܘܪ ܕܟܠܕܝ̈ܐ ܒܚܫܒܐ ܕܗܘܡܢܐ ܝܗܘܐ. ܐܢܐ ܒܥܝܢ ܒܩܪܢ ܠܗܘܢ ܩܐ ܕܐܢܝ ܕܐܡܪܝ، ܐܝܡܢ ܦܠܚܝ ܠܗ verse ܒܒܢ ܐܒܪܗܡ تبرر ليس بالأعمال، ܗܐ، ليس بأعمال الناموس. ܠܐ ܒܡܢܕܝ ܕܩܘܒܠ ܠܗ ܡܢ ܡܘܫܐ، ܣܒܒ ܡܘܫܐ ܗܠ ܒܥܕܢܐ ܠܝܬ ܗܘܐ. ليس بأعمال الناموس، إلا بأعمال الله العامل فينا، إلا بمشيئة الله تبرر. ܣܒܒ ܥܒܕ ܠܗ ܪܙܝܘܬܐ ܕܡܪܝܐ، ܦܝܫ ܠܗ ܩܪܝܐ ܙܕܝܩܐ، ܣܒܒ ܥܒܕ ܠܗ ܪܙܝܘܬܐ ܕܡܪܝܐ. ܫܡܥ ܠܗ ܗܡܙܡܢ ܩܐ ܦܠܘܛ ܡܢ ܐܘܪ ܕܟܠܕܝ̈ܐ، ܦܠܛ ܠܗ ܡܢ ܐܘܪ ܕܟܠܕܝ̈ܐ. ܚܘܫ ܠܦܠܢ ܕܘܟܬܐ ܡܚܙܢܘܟ، ܚܫ ܠܦܠܢ ܕܘܟܬܐ ܡܚܙܢܘܟ. ܡܣܩ ܒܪܘܢܘܟ ܐܝܣܚܩ ܡܩܪܒ ܠܗ ܕܒܚܐ، ܡܘܣܩ ܠܗ ܒܪܘܢܐ ܕܐܝܣܚܩ ܩܡ ܡܩܪܒ ܠܗ ܕܒܚܐ. ܗܡܢ ܒܬ ܗܘܐ ܠܘܟ ܒܪܘܢܐ، ܗܘܡܢ ܒܬ ܗܘܐ ܠܗ ܒܪܘܢܐ. ܦܝܫ ܠܗ ܩܪܝܐ ܙܕܝܩܐ ܕܡܪܝܐ، ܣܒܒ ܦܠܚ ܠܗ ܒܗܡܙܡܢ ܕܐܠܗܐ ܘܗܘܡܢ ܠܗ ܒܝܗ. ܘܗܘܡܢ ܠܗ ܕܐܝܬ ܐܬܪܐ ܠܝܬ ܠܗ ܠܐܟܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܐܠܐ ܗܘܡܢ ܠܗ ܒܣܦܪܐ ܝܗܘܐ ܠܗܘ ܐܬܪܐ ܫܡܝܢܐ. ܡܢ ܗܕܟܐ ܒܚܝܐ ܝܗܘܐ ܓܘ ܟܕܪ̈ܐ ܟܠܗ ܝܘܡܢ̈ܐ ܕܚܝܘܬܗ. ܘܡܪܢ ܐܝܓܗ ܕܗܘܡܙܡ ܠܗ ܒܣ ܒܒܢ ܐܒܪܗܡ، ܐܝܓܗ ܕܝܗܘܕܝ̈ܐ، ܐܝܟ ܕܝܥܒܕܝ ܦܪܣܒܝܬܪ̈ܝܐ، ܝܥܒܕܝ ܫܘܗܪܐ، ܐܘܢܓܠܝ̈ܐ ܝܥܒܕܝ ܫܘܗܪܐ ܒܒܢ ܐܒܪܗܡ تبرر بالإيمان. ܐܡܝܪܗ ܡܪܢ ܩܐ ܝܗܘܕܝ̈ܐ، ܐܡܝܪܗ: ܐܢ ܗܘܝܬܘܢ ܕܡܓܕ ܒܢܘܢ̈ܐ ܕܐܒܪܗܡ، ܝܥܢܝ أبناء الإيمان، ܦܠܚܝܬܘܢ ܐܝܟ ܦܘܠܚܢܐ ܕܦܠܚ ܠܗ ܐܒܪܗܡ، ܕܥܒܕܝܬܘܢ ܐܝܟ ܥܒܕܐ ܕܐܒܪܗܡ. ܘܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܒܐܡܪܐ ܝܠܗ، ܒܒܢ ܐܒܪܗܡ ܠܐ ܦܝܫ ܠܗ ܡܘܟܫܛܐ ܐܚܟܝ ܒܗܝܡܢܘܬܐ، ܐܠܐ ܦܘܠܚܢܐ، which is ܪܒܐ ܕܘܙ ܝܠܗ. So ܦܘܡܐ ܕܡܪܢ ܒܣܗܕܐ ܝܠܗ ܥܠ ܦܘܠܚܢܐ ܕܐܒܪܗܡ، ܘܒܒܢ ܝܥܩܘܒ ܙܐ ܒܣܗܕܐ ܝܠܗ ܥܠ ܦܘܠܚܢܐ ܕܐܒܪܗܡ. So ܗܝܡܢܘܬܐ ܐܚܟܝ، ܐܚܘܢܘ̈ܬܝ، ܐܝܟ ܕܚܙܐ ܠܘܟܘܢ، ܠܐ ܝܠܗ ܐܚܟܝ ܐܢܐ ܝܠܝܦܢ ܚܕ ܡܘܕܝܬܐ ܡܘܕܝܢ ܒܝܗ ܘܦܪܩ ܠܗ. ܝܢ ܐܢܐ ܗܘܝܢ ܓܪܘܣܢ ܓܘ ܚܕ ܒܝܬܘܬܐ ܡܗܘܡܢܬܐ ܘܦܪܩ ܠܗ. ܗܝܡܢܘܬܐ ܝܠܗ ܚܝ̈ܐ ܥܡ ܡܫܝܚܐ. ܝܠܗ ܗܡܢܬܐ ܒܗܡܙܡܢ ܕܐܠܗܐ ܓܘ ܟܠ ܐܚܘܠ ܕܥܒܪܚ ܓܘܗ. ܗܝܡܢܘܬܐ ܕܠܐ ܫܟܘܬܐ ܘܕܠܐ ܙܕܘܥܬܐ، ܕܐܝܟ ܕܥܒܪܗ ܘܢܦܠ ܠܗ ܐܕܡ ܡܢ ܒܨܝܪܘܬܐ ܕܗܝܡܢܘܬܐ. ܣܒܒ ܐܢ ܗܘܝܐ ܗܘܡܢܐ ܠܗܡܙܡܢ ܕܡܪܝܐ ܐܠܗܐ ܕܐܡܝܪܗ ܩܐܠܗ ܠܐ ܐܟܠܬ، ܝܥܢܝ ܨܘܡ ܡܢ ܕܐܝܐ ܐܝܠܢܐ، ܠܐ ܐܟܠܬ، ܐܚܟܝ ܠܐ ܗܘܡܢ ܠܗ، ܐܠܐ ܕܘܓܠ ܠܗ ܠܗܡܙܡܢ ܕܐܠܗܐ ܘܗܘܡܢ ܠܗ ܠܕܗܘ ܡܢܕܝ ܕܠܐ ܝܗܘܐ ܣܪܣ، ܕܝܗܘܐ ܕܘܓܠܐ. ܐܡܝܪܗ ܝܥܢܝ ܡܘ ܐܢܫܐ، ܝܥܢܝ ܐܡܝܪܗ ܩܐܠܗ ܣܛܢܐ، ܝܥܢܝ ܒܚܫܒܐ ܕܡܪܝܐ ܐܠܗܐ، ܝܥܢܝ ܐܢܬ ܡܝܬܬ، ܝܥܢܝ ܐܢ ܐܟܠܘܟ ܡܢ ܕܐܝܐ ܐܝܠܢܐ. ܐܝܟ ܕܐܘܢܓܠܝܐ، ܝܥܢܝ ܡܘ ܓܗ، ܐܢܬ ܚܫܒܬ ܒܦܘܠܚܢܢܘܟ ܦܪܩܬ، ܐܢܬ ܒܣ ܗܡܢ ܘܦܪܩܬ. ܗܡܢ ܘܦܪܩܬ. ܛܘܪܚ ܐܝܐ ܟܠܗ ܓܘ ܡܙܒܛܚ ܗܝܡܢܘܬܐ ܒܓܢܗ ܝܠܗ ܒܛܠܬܐ. ܘܒܢ ܦܘܡܐ ܕܡܪܢ، ܘܒܢ ܦܘܡܐ ܕܫܠܝܚܐ ܕܝܗ. ܠܐ ܥܒܪܚ ܓܘ ܐܒܗ̈ܬܐ ܣܒܒ ܒܚܡܚܡܝ ܡܢ ܐܒܗ̈ܬܐ. ܐܢ ܗܝܡܢܘܬܐ ܠܐ ܝܠܗ ܛܥܘܢܝܬ̈ܐ، ܛܥܡܚ ܟܬܒܐ ܘܐܬܚ ܐܚܪܢܐ ܓܘ ܒܝܬܐ ܘܐܟܠܚ ܘܫܬܚ ܣܒܒ ܩܘܕܡܐ ܡܝܬܚ ܘܗܘܡܢܚ ܒܡܫܝܚܐ. ܐܚܪܢܐ ܩܡܘ ܝܠܗ ܐܚܢܢ ܡܟܪܙܚ، ܩܡܘ ܝܠܗ ܐܬܚ ܠܥܘܡܪܐ، ܩܡܘ ܝܠܗ ܫܩܠܚ ܦܓܪܐ ܘܕܡܐ ܕܡܫܝܚܐ، ܘܩܡܘ ܝܠܗ ܡܥܡܕܚ؟ ܐܚܪܢܐ ܒܣ ܗܡܢ، ܗܘ ܝܠܐ ܒܓܪܘܣ ܗܡܢ ܒܡܫܝܚܐ ܘܦܪܩ ܠܗ. ܩܡܘ ܝܠܗ ܡܥܡܘܕܝܬܐ ܕܡܝ̈ܐ ܘܪܘܚܐ؟ ܐܝ ܕܡܪܢ ܡܘܟܪܙܐ ܠܗ. ܩܡܘ ܝܠܗ ܐܚܪܢܐ ܗܝܪܬܐ ܕܡܣܟܢ̈ܐ؟ ܩܡܘ ܝܠܗ ܡܚܙܝܬܐ ܕܚܘܒܐ ܩܐ ܐܚܘܢܘ̈ܬܐ؟ ܩܡܘ ܝܠܗ ܬܓܒܪܬܐ ܕܝܬܘܡ̈ܐ ܘܐܪ̈ܡܠܝܬܐ؟ ܩܡܘ ܝܢܐ ܐܢܐ ܦܘܠܚܢ̈ܐ ܟܠܗ؟ ܩܡܘ ܝܢܐ؟ That's it. ܐܚܢܢ ܕܘܟ ܗܡܢܚ ܒܡܫܝܚܐ، ܐܘܦ ܐܢܐ ܡܠܦܚ ܠܗ ܗܡܢܝ ܒܡܫܝܚܐ، ܡܘܕܝ ܥܒܕܝ؟ ܦܠܚܝ، ܙܢܝ، ܗܘܝ homosexual، ܐܢܝ ܕܘܢ ܗܡܢܝ ܒܡܫܝܚܐ ܦܪܩܝ. ܗܕܟܐ ܝܢܐ ܡܠܘܦܐ ܐܘܢܓܠܝ̈ܐ. ܘܐܢ ܐܡܪܝ ܠܝ ܠܐ، ܡܝܬܚ ܠܗܘܢ ܡܙܒܛܝܬ̈ܐ ܡܢ ܡܟܪܙܢ̈ܐ ܕܝܗ، ܕܦܠܛܝ ܠܝܘܦܐ ܕYouTube ܘܚܝܠܘܢܐ ܝܢܐ superstar ܕܦܪܣܒܝܬܪܝܐ ܘܒܦܬܝܣܬ ܘܐܘܢܓܠܝ̈ܐ. ܕܝܠܗ ܚܕ ܡܢܗܘܢ ܒܟܠܝܐ ܝܠܗ ܒܐܡܪܐ، ܐܢܬ ܦܪܝܩܐ ܒܕܡܐ ܕܡܫܝܚܐ. ܐܢܬ ܢܦܠܘܟ ܓܘ ܚܛܝܬܐ، ܫܦܩܬ ܠܐ ܝܬ ܢܦܝܠܐ ܡܢܗ. ܕܐܝ ܕܐܟܝ، ܬܘܒܬ ܠܐ ܬܘܒܬ ܠܐ ܝܠܗ ܐܢܢܩܝܬܐ، ܐܢܬ ܦܪܝܩܐ ܒܕܡܐ ܕܡܫܝܚܐ ܦܪܝܩܬܐ ܝܠܗ. ܘܡܪܢ ܠܐ ܗܕܟܐ ܡܘܠܦ ܠܗ. So ܗܝܡܢܘܬܐ ܝܠܗ ܚܕ ܬܪܓܡܘܬܐ ܒܡܢܕܝܢ̈ܐ ܕܝܘܚ ܒܗܝܒܝ. ܘܫܘܪܪܐ، ܝܥܢܝ الإيقان. ܥܠ ܡܢܕܝܢ̈ܐ ܕܦܝܫܐ ܝܢܐ ܠܐ ܚܙܝܐ. ܕܝܠܘܟܘܢ ܗܕܝ ܗܝܒܝ ܡܢܝ ܝܠܗ، ܘܫܘܪܪܐ ܥܠ ܡܢܕܝܢ̈ܐ ܕܠܐ ܦܝܫܝ ܚܙܝܐ. ܗܝܒܝ ܝܠܗ ܡܫܝܚܐ، ܗܘܝ ܠܢ trust ܘܗܘܚ ܗܡܘܢܐ ܘܒܒܪܘܬܐ ܗܘܝ ܠܢ ܒܗܡܙܡܢ ܕܐܠܗܐ، ܘܡܢܕܝܢ̈ܐ ܕܠܐ ܝܢܐ ܦܝܫܝ ܚܙܝܐ، ܐܢ ܩܘܠܐ ܕܐܠܗܐ ܕܝܠܗ ܦܝܫܐ ܝܗܒܐ ܩܐܠܘܟ ܓܘ ܚܝܘܬܐ. ܐܝܬ ܗܝܡܢܘܬܐ ܪܒܐ ܒܫܡܐ ܕܝܢܐ ܡܟܪܘܙܐ ܒܝܗ ܐܢܐ ܐܚܘܢܘ̈ܬܐ ܕܦܠܛ ܠܗܘܢ ܡܢ ܓܘܢ، ܒܗܝܒܝ ܝܘܚ ܘܨܠܘܝܐ ܝܘܚ ܕܕܥܪܝ ܠܗܘܢܐ، ܘܕܥܪܝ ܠܗܝܡܢܘܬܐ ܣܪܣܬ، ܡܪܝܐ ܐܠܗܐ ܦܬܚ ܠܒܘ̈ܬܐ ܩܕ ܝܕܥܝ ܫܪܪܐ. ܐܝܟ ܓܘ ܡܬܝ 16 ܐܚܘܢܘ̈ܬܝ ܐܢ ܓܫܩܝܬܘܢ، ܐܝܓܗ ܕܐܬܐ ܠܗܘܢ ܬܠܡܝ̈ܕܐ ܦܠܘܛܐ ܣܛܢܐ ܡܢ ܓܘ ܕܗܘ ܐܢܫܐ ܕܐܝܬ ܗܘܐ ܠܗ ܨܪܥܐ، ܝܢ ܡܚܝܐ ܗܘܐ ܣܛܢܐ ܒܟܠ ܥܕܢܐ. ܒܘܩܪܗܘܢ ܡܢ ܡܪܢ: ܩܡܘ ܠܐ ܡܨܝ ܠܢ ܐܚܢܢ ܦܠܛܚ ܠܗ ܐܗܐ ܣܛܢܐ ܡܢ ܓܘ ܕܗܘ ܐܢܫܐ؟ ܐܡܝܪܗ: ܡܢ ܣܒܒ ܒܨܘܪܘܬܐ ܕܗܝܡܢܘܬܘܟܘܢ. ܠܐܟܐ ܡܚܙܘܝܐ ܗܝܡܢܘܬܐ ܝܢܐ ܕܪ̈ܓܐ، ܝܠܗ درجات، ܚܕ. ܐܡܝܪܗ ܡܢ ܣܒܒ ܒܨܘܪܘܬܐ ܕܗܝܡܢܘܬܘܟܘܢ. ܚܕ ܕܘܟܬܐ ܐܚܪܬܐ ܐܡܝܪܗ، ܗܪ ܓܘ ܕܗܝ ܩܦܠܐܘܢ ܐܡܝܪܗ، ܡܢ ܣܒܒ ܐܗܐ ܓܢܣܐ ܠܐ ܦܠܛ ܐܠܐ ܒܨܘܡܐ ܘܨܠܘܬܐ، ܝܥܢܝ الإيمان العامل، ܝܥܢܝ ܗܝܡܢܘܬܐ ܦܠܚܢܬܐ. ܚܘܒܐ ܡܢܝ؟ الإيمان العامل بالمحبة ܡܢܝ؟ ܒܗܡܙܡܢ ܕܐܠܗܐ. الإيمان العامل بكلمة الله، الإيمان العامل بقوة الله، الإيمان العامل بمشيئة الله. ܗܝܡܢܘܬܐ ܦܠܚܢܬܐ ܒܚܘܒܐ ܕܐܠܗܐ، ܗܝܡܢܘܬܐ ܦܠܚܢܬܐ ܒܚܝܠܐ ܕܐܠܗܐ، ܗܝܡܢܘܬܐ ܦܠܚܢܬܐ ܒܪ̈ܚܡܐ ܘܩܐ ܚܩܪܐ ܕܐܠܗܐ. ܐܝܐ ܝܠܗ ܗܝܡܢܘܬܐ ܫܪܝܪܬܐ. ܗܝܡܢܘܬܐ ܠܐ ܝܠܗ ܐܚܟܝ ܕܡܘܕܝ. ܣܒܒ ܡܪܢ ܐܡܝܪܗ ܩܐ ܒܢܝ̈ ܝܣܪܝܠ: ܐܘܦ ܐܢܐ ܐܝܟ ܕܝܘܟܘܢ ܝܗܘܐ. ܝܥܢܝ ܐܚܢܢ ܝܘܚ ܒܢܘܢ̈ܐ ܕܐܒܪܗܡ، ܘܐܚܢܢ ܝܘܚ ܙܪܥܐ ܒܪܝܟܐ، ܘܐܚܢܢ ܝܘܚ ܛܝܦܐ ܕܐܠܗܐ، ܘܐܢܝ ܝܡܪܝ ܐܘܦ ܩܐ ܓܢܝܗܝ ܗܕܟܐ، ܐܚܢܢ ܝܘܚ ܡܝܪܐ ܕܓܪܐ ܕܡܠܟܘܬܐ، ܘܐܚܢܢ ܗܘܡܢܚ ܒܕܒܪܘܢܐ، ܐܚܟܝ ܟܐ ܝܢܐ ܛܥܘܢܝܬ̈ܐ ܕܗܝܡܢܘܬܐ؟ ܠܝܬ ܛܥܘܢܝܬ̈ܐ. ܐܡܝܪܗ ܡܪܢ: ܙܝܡܘܢ ܐܡܪܢܘܟܘܢ، ܗܝܡܢܘܬܐ ܕܣܦܘ̈ܬܐ ܐܢܐ ܠܐ ܒܥܝܢ ܐܝܟ ܒܢܝ̈ ܝܣܪܝܠ. ܐܡܝܪܗ: ܣܒܒ ܐܗܐ ܛܝܦܐ ܒܣܦܘ̈ܬܐ ܡܝܩܪܝ ܠܝ، ܐܝܢܐ ܠܒܘ̈ܬܐ ܪܒܐ ܪܚܩܐ ܝܢܐ ܡܢܝ. ܗܕܟܐ ܐܡܝܪܗ ܩܐ ܒܢܝ̈ ܝܣܪܝܠ، ܐܘܦ ܩܐܠܘܟܘܢ ܗܕܟܐ ܝܠܗ ܒܐܡܪܐ. ܚܕ ܕܘܟܬܐ ܐܚܪܬܐ ܓܘ ܡܙܡܘܪܐ ܒܐܡܪܐ: ܦܘܡܗܘܢ ܡܒܪܟܝܢ ܘܠܒܗܘܢ ܠܝܛܝܢ. ܦܡܝܗܝ ܟܐ ܡܫܒܚܝ ܘܡܘܕܝ ܕܐܠܗܐ ܝܠܗ ܫܪܝܪܐ ܘܒܒܪܘܢܗ ܝܚܝܕܝܐ ܩܡ ܫܕܪ ܩܐ ܦܘܪܩܢܐ، ܐܝܢܐ ܠܒܘ̈ܬܝܗܝ ܦܘܠܚܢܢ̈ܝܗܝ ܒܝܫ̈ܐ ܝܢܐ. ܡܢ ܗܕܟܐ ܒܐܡܪܐ ܝܠܗ ܩܐܠܗ ܓܘ ܩܦܠܐܘܢ 25: ܪܚܩܘܢ ܡܢܝ ܐܚܬܘܢ ܦܠܚ̈ܐ ܕܥܘܠܐ، ܠܐ ܝܕܥܢܘܟܘܢ. ܠܒܘܟܘܢ ܡܢ ܠܒܐ ܦܠܛܝ ܦܘܠܚܢܐ ܕܒܪܢܫܐ ܘܥܒܕܐ ܕܝܗ. ܣܒܒ ܐܝܟܐ ܕܝܠܗ ܠܒܘܟܘܢ ܐܝܟܐ ܝܠܗ ܡܘܕܝ؟ ܬܡܐ ܝܠܗ ܚܙܝܢܘܟܘܢ. ܐܢ ܝܠܗ ܚܙܝܢܘܟܘܢ ܥܠ ܐܪܥܐ، ܘܠܒܘܟܘܢ ܥܠ ܐܪܥܐ. ܐܢ ܝܠܗ ܠܒܘܟܘܢ ܓܘ ܫܡܝܐ، ܠܒܘܟܘܢ ܒܬ ܗܘܐ ܓܘ ܫܡܝܐ. ܘܡܪܝ ܦܘܠܘܣ ܒܐܡܪܐ ܝܠܗ ܒܣܘܟܘܢ ܙܐ، ܒܐܡܪܐ ܝܠܗ: لهم صورة الإيمان ولكنهم منكرون قوتها. ܐܝܬܠܗܘܢ ܨܘܪܬܐ ܕܗܝܡܢܘܬܐ، ܝܥܢܝ ܝܡܪܝ ܡܫܝܚܝ̈ܐ ܐܝܬܠܗܘܢ ܨܘܪܬܐ ܕܡܫܝܚܐ على أساس ܫܩܝܠܘܢ ܝܢܐ. ܐܝܢܐ ܣܪܝܒܘܢ ܝܢܐ ܚܝܠܐ. ܚܝܠܐ ܠܐ ܦܐܫ ܚܙܝܐ ܐܠܐ ܦܐܫ ܦܠܝܚܐ ܒܝܗ. ܐܡܝܪܗ ܡܪܢ: ܐܢ ܒܗܡܙܡܢܝ ܠܐ ܝܬܘܢ ܗܡܘܢܐ، ܒܦܘܠܚܢܢܝ ܗܡܢܘܢ. ܝܥܢܝ ܚܕ ܡܢ ܐܘܪ̈ܚܬܐ ܕܡܟܪܙܬܐ ܐܕܝܘܡ ܝܘܡܐ ܝܠܗ ܦܘܠܚܢܐ ܕܒܪܢܫܐ ܕܗܘܐ ܛܘܦܣܐ. ܒܛܠܒܐ ܝܠܗ ܡܪܝ ܦܘܠܘܣ ܡܢ ܛܝܛܘܣ ܓܘ ܐܓܪܬܐ ܕܝܗ، ܐܡܝܪܗ: ܗܘܝ ܐܢܬ ܛܘܦܣܐ ܩܐ ܟܠܗ ܒܦܘܠܚܢܢ̈ܐ، ܒܕܟܝܘܬܘܟ، ܒܩܕܝܫܘܬܘܟ، ܒܡܟܪܙܬܘܟ، ܒܡܪܚܡܬܘܟ. ܐܢܬ ܝܘܬ message. ܓܪܓ ܠܒܘܟ ܘܦܓܪܘܟ ܘܪܘܚܘܟ ܟܠܗ ܗܘܐ ܦܠܚܐ ܓܘ ܗܝܡܢܘܬܐ. ܠܐ ܐܚܟܝ ܣܦܘ̈ܬܝ ܕܝܢܐ ܦܠܚܐ ܓܘ ܗܝܡܢܘܬܐ، ܐܝܢܐ ܠܒܝ ܘܪܓܫܝ ܘܦܓܪܝ ܟܠܗ ܕܝܢܐ ܒܚܕܪܐ ܚܕ ܕܘܟܬܐ ܐܚܪܬܐ، ܓܘ كاسينو، ܓܘ ܚܝܘܬܐ ܕܙܢܝܘܬܐ ܘܒܛܝܠܘܬܐ. ܘܕܘܢ ܒܐܬܝܐ ܠܕܐܢܝ ܓܡܥܝܬ̈ܐ ܕܥܒܕܝ ܠܗܘܢ ܐܢܝ، ܘܕܘܢ ܡܟܪܘܙܐ ܗܠܠܘܝܐ ܘܗܘ ܒܪܝܟܐ ܫܡܐ ܕܡܪܝܐ، ܘܫܢܬܐ ܚܕܐ ܓܗܐ ܡܥܡܕܢ، ܠܐ ܝܠܗ ܐܝܟ ܕܐܘܢܓܠܝܘܢ، ܐܘܢܓܠܝܘܢ ܒܐܡܪܐ ܒܚܕ ܡܥܡܘܕܝܬܐ، ܠܐ ܟܠ ܝܘܡ ܡܣܩܬ ܠܗ ܒܟܬܘܟ ܝܢ ܒܪܬܘܟ ܝܢ ܐܚܘܢܘܟ، ܡܣܩܬ ܡܥܡܕܬ ܠܗ ܘܨܠܬ ܡܢܗ، ܕܒܩܬ ܠܗ ܘܦܫ ܓܪܕܝܘܟ ܘܟܠܬ ܒܟܬ، ܬܡܐ ܐܡܪܬ ܗܕܝܐ ܝܠܗ ܡܫܝܚܐ. ܝܕܥܬܐ ܕܡܫܝܚܐ ܠܐ ܝܠܗ ܒܗܡܙܡܢ. ܡܪܝ ܝܘܚܢܢ ܒܐܡܪܐ ܝܠܗ: ܗܘ ܕܐܡܪ ܩܐ ܐܚܘܢܗ أحمق ܝܢ ܕܘܓܠܢܐ، ܗܘ ܠܐ ܝܠܗ ܕܝܗ ܡܫܝܚܐ، ܠܐ ܝܠܗ ܕܝܗ ܠܐܠܗܐ. ܝܕܥܬܐ ܕܡܫܝܚܐ ܠܐ ܝܠܗ ܒܗܡܙܡܢ، ܐܚܘܢܘ̈ܬܝ. ܗܘ ܕܠܐ ܢܛܪ ܦܘܩܕܢ̈ܐ، ܗܘ ܠܐ ܝܠܗ ܕܝܗ ܠܐܠܗܐ. ܣܒܒ ܚܘܒܐ ܝܠܗ ܢܛܪܬܐ ܕܦܘܩܕܢ̈ܐ. ܐܡܝܪܗ ܡܪܢ: ܡܢܝ ܕܫܡܥ ܗܡܙܡܢܝ ܘܢܛܪ ܠܗܘܢ، ܦܠܚ ܒܝܗ، ܡܕܡܢ ܠܐܢܫܐ ܚܟܝܡܐ ܕܒܢܝ ܠܗ ܒܝܬܗ ܥܠ ܩܝܐ. ܐܝܢܐ ܗܘ ܕܠܐ ܢܛܪ، ܗܘ ܕܫܡܥ ܠܗ ܘܡܘܪܐ ܡܐܟܐ ܦܘܠܛ ܠܗ ܡܬܡܗ، ܪܒܐ ܝܢܐ ܡܚܕܝܘܟܘܢ ܕܫܡܥ ܠܗ ܘܩܡ ܓܪܘܣܝ ܠܗ ܬܪܥܐ، ܩܕ ܦܠܛܝ ܠܗ ܒܪܢܫܘܬܐ ܡܢ ܚܝܘܬܐ ܕܕܟܝܘܬܐ ܘܩܕܝܫܘܬܐ ܘܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ، ܘܝܕܥ ܠܗ ܚܝܘܬܐ ܣܢܝܐ. ܡܢ ܗܕܟܐ ܐܚܢܢ ܠܐ ܩܒܠܚ ܠܗ ܐܝ بدعة ܘܗܪܛܝܩܘܬܐ ܕܝܠܗ ܩܝܡܬܐ ܕܪܐ ܕ16 ܘܐܢܝ ܕܝܢܐ ܢܦܝܠܐ ܓܘܗ. ܣܒܒ ܒܓܕܦܝ ܪܒܐ ܡܢܕܝܢ̈ܐ ܠܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ، ܥܠ ܐܝܕܬ̈ܐ ܕܩܕܝܫ̈ܐ ܕܩܡ ܠܗܘܢ ܓܘ ܥܕܬܐ، ܥܠ ܐܝܕܬ̈ܐ ܕܐܒܗ̈ܬܐ ܕܪܘܚܐ ܕܩܘܕܫܐ ܕܦܠܚ ܠܗ، ܘܪܘܚܐ ܕܩܘܕܫܐ ܟܐ ܫܩܠܐ ܡܢ ܡܪܢ ܘܝܗܒܐ ܩܐܠܢ. ܡܪܢ ܐܡܝܪܗ ܒܫܩܠܐ ܡܢܝ، ܡܢܕܝ ܕܫܡܥܝܬܘܢ ܡܢܗ، ܠܐ ܡܢ ܓܢܗ ܗܡܙܡܐ، ܐܠܐ ܒܫܩܠ ܡܢܝ ܪܘܚܐ ܘܒܝܗܒܠ ܩܐܠܘܟܘܢ. ܗܘ ܪܘܚܐ ܕܐܢܐ ܫܕܪܢܗ ܡܢ ܟܣ ܒܒܐ. So ܗܝܡܢܘܬܐ ܝܠܗ ܚܕ ܬܪܓܡܘܬܐ، ܝܠܗ ܦܘܠܚܢܐ ܕܗܝܡܢܘܬܐ. ܘܐܢ ܐܬܚ ܓܫܩܚ ܠܕܗܝ ܕܝܘܢ ܡܪܢ ܕܝܠܗ ܥܒܕܐ، ܕܡܪܢ ܐܡܝܪܗ ܒܣܘ، ܪܒܐ ܒܬ ܐܡܪܝ ܩܐܠܝ ܓܘ ܕܗܘ ܝܘܡܐ: ܡܪܢ، ܡܪܢ، ܠܐ ܒܫܡܘܟ ܡܢܘܒܝ ܠܢ؟ ܠܐ ܒܫܡܘܟ ܦܘܠܛ ܠܢ ܫܐܕ̈ܐ؟ ܠܐ ܒܫܡܘܟ ܦܠܚ ܠܢ ܦܘܠܚܢܐ ܕܚܝܠܐ؟ ܚܪܬܐ ܒܬ ܐܡܪ ܩܐܠܗ: ܚܘܫܘܢ، ܠܐ ܝܕܥܢܘܟܘܢ ܝܐ ܦܠܚ̈ܐ ܕܥܘܠܐ. ܡܬܝ 7:22. ܦܠܚ̈ܐ ܕܥܘܠܐ. ܩܡܘ ܝܢܐ ܦܠܚ̈ܐ ܕܥܘܠܐ؟ ܦܝܫ ܠܗܘܢ ܕܝܢܐ ܡܢ ܣܒܒ ܦܘܠܚܢ̈ܐ. ܐܝܐ ܝܠܗ ܚܕ subject ܐܚܪܢܐ، ܣܒܒ ܗܘ ܝܘܡܐ ܒܚܙܝܐ ܝܘܢ ܚܕ article ܡܘܨܠܝܐ ܗܘܐ ܚܕ ܐܢܫܐ، ܕܡܓܕ ܪܒܐ ܦܫܡ ܠܝ ܐܠܗ. ܣܒܒ ܗܡܙܘܡܐ ܠܥܒܝܕܐ ܝܠܗ ܓܢܗ ܐܢܫܐ ܝܕܥ ܘܦܪܡܐ، ܒܣ ܡܓܕ ܡܘܚܙܐ ܠܗ ܗܝܟ ܡܢܕܝ ܠܐ ܝܕܥ. ܐܡܪܐ ܝܠܗ، ܟܬܝܒܐ ܝܠܗ، ܫܡܐ ܕarticle ܝܠܗ: هل نرث ملكوت الله بالأعمال؟ ܘܡܦܠܘܚܐ ܝܠܗ ܐܘܐ ܩܦܠܐܘܢ ܕ25 ܕܡܬܝ. ܡܚܙܘܝܐ ܝܠܗ، ܝܥܢܝ ܦܘܠܚܢܐ ܕܐܢܝ ܐܢܫ̈ܐ ܕܥܒܪܗܘܢ ܡܠܟܘܬܐ ܠܐ ܝܗܘܐ ܦܘܠܚܢܐ ܕܪ̈ܚܡܐ ܕܥܒܝܕ ܠܗܘܢ، ܐܠܐ ܒܗܝܡܢܘܬܐ ܥܒܪܗܘܢ. ܘܡܪܢ ܕܘܠܗ ܐܡܪܐ ܡܢ ܣܒܒ ܩܡ ܡܚܠܝܬܘܢ ܘܩܡ ܡܫܬܝܬܘܢ، ܐܡܪܐ ܠܐ، ܠܐ، ܠܐ ܝܠܗ ܡܢ ܣܒܒ ܗܝܡܢܘܬܐ، ܣܒܒ ܐܚܟܝ. ܡܪܢ ܠܐ ܐܡܝܪܗ ܡܢ ܣܒܒ ܗܘܡܢܘܟܘܢ ܒܫܡܝ. ܐܡܪܐ ܝܠܗ ܡܢ ܣܒܒ ܩܡ ܡܚܠܝܬܘܢ ܘܩܡ ܡܫܬܝܬܘܢ ܘܟܦܝܢܐ ܝܢ ܗܘܐ ܘܨܗܝܐ ܝܢ ܗܘܐ ܘܫܘܠܚܝܐ ܝܢ ܗܘܐ ܩܡ ܡܠܝܫܝܬܘܢ ܘܓܘ ܒܝܬ ܐܣܝܪ̈ܐ ܝܢ ܗܘܐ ܩܡ ܣܚܒܪ، ܐܢܝ ܟܠܝܗܝ ܝܢܐ ܦܘܠܚܢܐ ܕܗܝܡܢܘܬܐ. ܘܚܪܬܐ ܐܢܝ ܐܡܪܐ ܝܢܐ ܝܐ ܡܪܢ ܐܚܢܢ ܐܝܡܢ ܚܙܝܘ؟ ܐܡܪܐ ܡܢ ܣܒܒ ܥܒܕ ܠܗܘܢ، ܡܢ ܣܒܒ ܕܥܒܕ ܠܘܟܘܢ، ܕܥܒܕ ܠܘܟܘܢ، ܡܢ ܣܒܒ، بسبب فعلتم هذا بأحد إخوتي بي قد فعلتم. فعل هو عمل. So ܝܐ ܚܫܡ، ܐܢܬ ܕܒܟܬܒܐ ܗܕܟܐ article، ܩܪܝ ܠܗ ܩܦܠܐܘܢ ܪܒܐ ܨܦܝܝ. تبرروا بالإيمان العامل. ܦܝܫ ܠܗܘܢ ܡܘܟܫܛܐ ܒܗܝܡܢܘܬܐ، ܦܝܫ ܠܗܘܢ ܦܪܝܩܐ ܒܗܝܡܢܘܬܐ، ܥܒܪܗܘܢ ܡܠܟܘܬܐ ܒܗܝܡܢܘܬܐ ܦܠܚܢܬܐ، ܠܐ ܒܗܝܡܢܘܬܐ ܕܣܦܬ̈ܐ ܕܝܘܟ. ܘܐܢ ܐܢܫ̈ܐ ܐܚܪ̈ܢܐ ܠܐ ܐܘܦ ܐܢܝ ܗܘܡܢܐ ܝܗܘܘ ܒܡܫܝܚܐ، ܠܐ ܐܚܟܝ ܗܘܡܢܐ ܝܗܘܘ ܘܒܥܒܕܝ ܗܘܘ ܥܓܒܘܝܬ̈ܐ ܒܫܡܗ. ܐܢܬ ܐܡܪܬ ܟܠ ܕܗܡܢ ܘܦܪܩ، ܐܝܕܐ ܐܢܝ ܩܡܘ ܠܐ ܦܪܩ ܠܗܘܢ؟ ܩܡܘ؟ ܐܡܪܐ ܡܢ ܣܒܒ، ܡܪܢ ܐܡܝܪܗ ܡܢ ܣܒܒ ܦܘܠܚܢܢܘܟܘܢ ܒܝܫܐ ܝܗܘܐ. ܘܝܕܥܚ ܓܘ ܟܬܒܐ ܐܡܪܐ ܝܠܗ ܦܐܫ ܕܝܢܐ ܟܠ ܒܪܢܫܐ ܐܝܟ ܡܘ؟ ܐܝܟ ܦܘܠܚܢܗ ܓܘ ܝܘܡܐ ܐܚܪܝܐ. ܡܪܢ ܐܡܝܪܐ ܠܗ، ܬܠܡܝܕ̈ܐ ܐܡܝܪܐ ܠܗܘܢ، ܣܦܪ̈ܐ ܕܓܠܝܢܐ ܐܡܪܐ ܝܠܗ، ܕܝܘܢ ܝܠܗ ܐܝܟ ܦܘܠܚܢܐ ܕܒܪܢܫܐ. ܐܢ ܐܢܬ ܡܓܕ ܗܘܡܢܐ ܦܠܚܬ ܒܗܡܙܡܢ ܕܗܘ ܕܘܟܬܘܪ ܕܝܠܗ ܗܡܙܘܡܐ ܡܢܘܟ، ܐܡܪܐ ܫܩܘܠ ܠܗܘܢ ܐܢܐ ܕܪܡܢܢ̈ܐ ܘܡܟܠܝ ܠܗ ܓܪܫܬܐ ܕܓܝܓܪܐ ܕܝܘܟ ܩܕ ܒܣܡ lungs ܕܝܘܟ. ܐܢ ܐܢܬ ܠܐ ܒܥܝܬ ܫܡܥܬ، ܓܪܘܫ ܥܙܝܙܝ ܓܝܓܪܐ، ܡܚܝ drugs، ܗܝ ܥܕܢܐ ܡܝܬܬ، ܠܐ ܐܬܬ ܐܡܪܬ ܠܝ ܚܪܬܐ ܩܡܘ ܡܝܬ ܠܝ، ܣܒܒ ܦܘܠܚܢܘܟ ܒܝܫܐ ܝܢܐ. ܠܐ ܝܘܬ ܡܫܬܡܥܢܐ، ܠܐ ܝܘܬ ܗܡܘܢܐ ܠܗܡܙܡܢ ܕܘܟܬܘܪ، ܠܐ ܚܙܝܬ ܠܗ ܦܬ ܐܠܗܐ. ܒܚܙܝܐ ܝܘܚ ܐܘܦ ܐܢܝ ܐܡܪܐ ܝܗܘܘ ܩܐ ܡܪܝܐ ܡܪܝܐ. ܗܐ، ܒܫܡܐ ܕܡܪܝܐ ܩܪܝ ܠܗ. ܐܢܝ ܒܫܡܐ ܕܡܪܝܐ ܝܢܐ ܒܩܪܝܐ، ܠܐ ܝܢܐ ܐܡܪܐ ܡܪܢ. ܐܡܪܐ ܡܪܢ ܡܪܢ ܦܬܘܚ ܐܠܢ، ܐܡܝܪܗ ܐܢ ܒܬܘܠܬܢ ܣܟܠܬܐ. ܦܬܘܚ ܐܠܢ ܝܐ ܡܪܢ. ܐܚܢܢ ܝܕܥܚ ܠܘܟ ܘܒܣܦܪܘܟ ܝܘܚ ܗܘܐ ܐܚܟܝ ܚܕܟܡܐ ܝܥܢܝ. ܐܚܪ ܡܪܢ ܐܚܢܢ ܝܥܢܝ ܝܕܥܬ ܗܘܡܢܚ ܒܝܘܟ ܐܚܟܝ ܦܘܠܚܢܐ ܐܚܪܢܐ ܩܡܘ ܝܢܐ ܦܘܠܚܢܐ ܐܚܢܢ ܕܘܡܢܝܢܬܐ ܠܗܘܡܢܐ. ܝܕܥܬ ܡܘ ܐܡܝܪܗ ܡܪܢ ܩܐܠܗ؟ ܐܡܝܪܗ ܚܘܫܘܢ ܡܐܟܐ ܠܐ ܝܕܥܢܘܟܘܢ. ܚܘܫܘܢ ܡܢ ܟܣܠܝ. ܠܐ ܝܕܥܢܘܟܘܢ. ܩܡܘ؟ ܣܒܒ ܝܗܘܘ ܐܢܫ̈ܐ ܬܢܒܠ̈ܐ، ܡܠܘܦܐ ܬܢܒܠܘܬܐ. ܐܝܢܐ ܐܢ ܚܡܫܐ ܐܚܪ̈ܢܐ، ܐܡܪܐ ܙܝܬܗ ܡܠܝܐ ܝܗܘܐ. ܡܢܗ ܡܠܝܐ ܝܗܘܐ ܡܢ ܙܝܬܐ؟ ܡܠܝܐ ܝܗܘܐ ܡܢ ܚܝܠܐ ܕܪܘܚܐ ܕܩܘܕܫܐ. ܘܫܪܝܗ ܒܠܝܐ ܝܗܘܐ. ܒܠܝܐ ܝܥܢܝ ܡܘ؟ ܝܥܢܝ ܦܠܚܐ ܝܗܘܐ ܒܗܡܙܡܢ. ܐܡܪܐ ܠܐ ܝܠܗ ܨܦܝܝ ܕܫܩܠ ܠܗ ܐܢܫܐ ܠܫܪܝܐ ܘܛܫܝ ܠܗ ܐܝܟܐ ܚܘܬ ܩܪܘܐ، ܐܠܐ ܐܝܟܐ ܡܬܒ ܠܗ؟ ܥܠ ܡܢܪܬܐ ܪܡܬܐ، ܩܕ ܚܙܐ ܠܗ ܟܠܗ ܦܘܠܚܢܐ. ܝܥܢܝ ܦܠܚ ܒܝܗ. ܩܕ ܚܙܝ ܡܘ؟ ܩܕ ܚܙܝ ܦܘܠܚܢܢܘܟܘܢ ܛܒ̈ܐ ܘܫܒܚܝ ܡܢܝ؟ ܠܒܒܘܟܘܢ ܕܝܠܗ ܓܘ ܫܡܝܐ. الإيمان العامل. ܐܗܐ ܝܠܗ ܗܝܡܢܘܬܐ ܦܠܚܢܬܐ ܐܚܘܢܘ̈ܬܝ. ܗܝܟ ܚܕ ܠܐ ܡܨܐ ܩܪܒܢ ܡܢ ܐܠܗܐ ܕܠܐ ܗܝܡܢܘܬܐ. ܡܢܕܝ ܩܕܡܝܐ ܓܪܓ ܝܕܥܚ ܠܗ، ܓܪܓ ܗܡܢܬ ܗܝܡܢܘܬܐ ܐܝܓܗ ܕܝܘܬ ܗܡܘܢܐ، ܩܘܒܠ ܠܘܟ ܓܘ ܠܒܘܟ، ܐܝܓܗ ܕܝܘܬ ܗܡܘܢܐ ܒܚܕ ܡܢܕܝ ܒܬ ܥܒܕܬ ܠܗ. ܐܝܢܐ ܐܢ ܠܐ ܝܘܬ ܗܘܡܢܐ ܒܝܗ، ܠܐ ܝܠܗ ܫܪܛ ܐܡܪܬ ܗܐ ܗܡܘܢܐ ܝܘܚ، ܒܣ ܦܠܛܐ ܡܢ ܬܡܐ ܠܐ ܥܒܕܢ ܡܢܕܝ. ܗܘܡܢ ܒܕܗܘ ܐܢܫܐ؟ ܠܐ، ܠܐ ܗܘܡܢܝ ܐܢܐ. ܚܕ ܐܡܪܘܟ ܝܠܗ Traffic ܕܒܛܪܝܐ ܓܘ ܓܕܐ ܐܡܪܘܟ ܝܠܗ speed limit ܝܠܗ 40، ܛܪܬ ܒܘܫ ܙܘܕܐ ܒܬ ܐܬܬ ܠܩܛܠܐ. ܛܪܝ ܠܘܟ ܐܢܬ 70، ܥܒܕ ܠܘܟ accident، ܗܘܡܢܘܟ ܒܗܡܙܡܢ، maybe ܦܪܩܐ ܗܘܐ ܠܘܟ، ܕܐܡܪܘܟ ܩܐܠܘܟ ܛܪܝ 40 speed limit، ܠܐ ܗܘܡܢܘܟ. ܥܒܕ ܠܘܟ ܐܝܟ ܡܘܚܐ ܕܓܢܘܟ، ܡܘܬܘܟ ܡܢ ܕܡܘܟ ܥܠ ܩܕܠܘܟ. ܥܒܕ ܠܘܟ accident، ܡܝܬ ܠܘܟ، ܕܡܘܟ ܥܠ ܩܕܠܘܟ. ܐܡܪܘܟ ܐܢܐ ܠܐ ܡܚܝ drugs. Drugs ܢܒܠܝ ܠܘܟ ܠܡܘܬܐ. ܕܘܢܐ ܟܠܗ ܕܟܬܘܪ ܘܕܘܢܝܐ ܟܠܗ ܐܡܪܐ. ܠܐ ܫܬܝ ܘܪܘܝ، ܒܬ ܗܘܝ ܠܘܟ ܗܕܟܐ ܡܪܥܐ. ܠܐ ܓܪܘ ܓܝܓܪܐ، ܒܬ ܗܘܝ ܠܘܟ lung cancer. ܠܐ. ܐܝܓܗ ܕܝܢܐ ܐܢܐ ܐܡܪܘ ܩܐܠܘܟ، ܐܝܓܗ ܕܐܟܝ ܕܩܒܘܠ، ܐܝܓܗ ܕܫܩܠܬ ܠܗ ܗܡܙܡܢ ܘܦܠܚܬ ܒܝܗ ܘܠܐ ܥܒܕܬ ܠܗܘܢ ܡܢܕܝܢ̈ܐ، ܗܘܡܢܬ. ܐܢ ܠܐ ܦܠܚܬ ܒܝܗ، ܠܐ ܝܘܬ ܗܘܡܢܐ، ܗܝܡܢܘܬܘܟ ܒܛܠ ܝܠܗ. ܐܝܓܗ ܕܝܢ ܗܡܘܢܐ ܐܝܬ ܡܠܟܘܬܐ، ܣܒܒ ܡܪܢ ܐܡܝܪܗ ܐܝܬ ܡܠܟܘܬܐ، ܐܝܬ ܡܠܟܘܬܐ. ܡܪܢ ܐܡܝܪܗ ܐܗܐ ܦܓܪܝ ܘܕܡܝ ܝܠܗ، ܐܢܐ ܗܡܘܢܐ ܝܘܢ ܗܡܙܡܢܘܟ ܝܐ ܡܪܢ، ܐܢܐ ܦܪܦܠܢ ܓܪܕܝ، ܐܝܟ ܕܐܡܝܪܗ ܡܪܝ ܦܛܪܘܣ. ܠܗܡܙܡܢ ܕܝܘܟ ܝܐ ܡܪܢ، ܐܘܦܢ ܒܚܙܝܐ ܝܢܐ ܚܡܪܐ ܘܠܚܡܐ. ܐܝܢܐ ܐܢܬ ܐܡܝܪܘܟ ܒܬ ܗܘܐ، ܒܬ ܗܘܐ ܦܓܪܘܟ ܘܕܡܘܟ. ܠܐ ܒܩܪܢ ܛܘܦܣܐ ܘܠܐ ܒܩܪܢ symbol ܘܠܐ ܒܩܪܢ ܟܠ ܫܟܠܐ ܕܒܥܝ ܡܕܡܝܐ ܠܗ ܦܪܣܒܝܬܪܝܐ ܘܐܘܢܓܠܝܐ. ܝܠܗ ܠܗܡܙܡܢ ܕܝܘܟ ܝܐ ܡܪܢ. ܣܒܒ ܐܢܬ ܝܘܬ ܚܩ، ܚܘܫ ܗܘܐ ܟܠ ܒܪܢܫܐ ܕܓܠܢܐ ܘܐܚܟܝ ܐܢܬ ܝܘܬ ܣܪܣܬ. ܐܗܐ ܝܠܗ ܗܝܡܢܘܬܐ ܐܚܘܢܘ̈ܬܝ. ܠܐ ܐܬܘܬ ܥܠܕܝܬ ܓܢܘܟ. ܐܡܪܬ ܠܝ ܗܘܡܢܬ ܒܡܫܝܚܐ، ܐܘܦ ܣܛܢܐ ܗܡܢܝ. ܘܙܠܙܝ ܙܐ، يقشعرون. الشياطين تؤمن أن هناك إله وتؤمن بالله وتقشعر. ܠܐ ܐܚܟܝ، ܐܡܪܢ ܚܕ ܡܢܕܝ ܒܘܫ ܚܝܠܢܐ ܡܢ ܕܐܝܐ، ܣܛܢܐ ܐܘܦ ܙܐ ܡܘܕܝ ܠܗ ܕܡܫܝܚܐ ܝܠܗ ܩܕܝܫܐ ܕܐܠܗܐ ܘܝܠܗ ܒܪܘܢܐ ܕܐܠܗܐ، ܐܝܓܗ ܕܩܡ ܦܠܛ ܠܗ، ܦܘܠܛ ܠܗ ܣܛܢܐ ܩܪܝܡܘܢ ܐܘܢܓܠܝܘܢ ܕܡܪܩܘܣ، ܝܗܒ ܠܗ ܣܗܕܘܬܐ ܕܡܪܢ ܝܠܗ ܒܪܘܢܐ ܕܐܠܗܐ ܘܝܠܗ ܩܕܝܫܐ ܘܝܠܗ ܒܪܘܢܐ ܕܥܠܝܐ. ܐܢܐ ܡܥܢܝܐ ܦܪܩܝ، ܬܡܘܪܢܝ. ܩܡܘ ܠܐ ܦܪܩܝ؟ ܐܢܐ ܒܩܪܢ ܓܘܒܝ ܠܗ ܦܪܣܒܝܬܪܝܐ، ܩܡܘ ܠܐ ܒܩܪܝ؟ ܐܗܐ، ܐܚܪ ܠܐ ܦܪܩܝ ܡܢ ܣܒܒ ܠܐ ܥܒܕܝ ܪܙܝܘܬܐ ܕܡܪܝܐ. ܗܐ، ܠܐ ܥܒܕܝ، ܝܥܢܝ ܠܐ ܦܠܚܝ ܒܪܙܝܘܬܐ ܕܡܪܝܐ. ܠܐ ܝܢܐ ܥܒܝܕܐ ܪܙܝܘܬܐ ܕܡܪܝܐ. ܩܡܘ؟ ܣܒܒ ܐܝܬ verse ܡܢ ܩܕܡ ܕܝܗ ܒܐܡܪܐ ܝܠܗ، ܡܫܡܫܢ̈ܐ ܕܥܒܕܝܢ ܨܒܝܢܗ ܓܘ ܡܙܡܘܪܐ. الملائكة تعمل مشيئته. ܘܐܢܝ ܕܠܐ ܥܒܕܝ مشيئة الرب، ܐܢܝ ܕܝܢܐ ܛܥܘܢܝܬ̈ܐ، ܐܝܠܢܐ ܕܠܐ ܛܥܘܢܝܬ̈ܐ، تقطع وترمى ܐܝܟܐ؟ في النار. ܦܝܫܝ ܩܛܝܥܐ ܘܪܘܦܐ ܓܘ ܢܘܪܐ. So ܠܐ ܬܥܠܕܝܬ ܠܢ ܒܗܡܙܡܢܘܟ ܒܛܝܠܐ ܘܐܡܪܬ ܠܢ، ܐܘ، ܗܡܢ ܒܡܫܝܚܐ، ܐܢܐ ܗܕܝ ܕܝܠܗ ܡܫܝܚܐ، ܗܕܝ ܦܬܚ ܠܗܘܢ ܥܝܢܝ، ܗܕܝ ܦܬܚ ܠܗܘܢ ܥܝܢܘܟ، ܝܥܢܝ ܗܕܝ ܥܒܪܚ ܓܘ ܚܫܟܐ. ܣܒܒ ܒܚܝܐ ܝܬܘܢ ܚܝܘܬܐ ܕܓܘܢܓܪܐ، ܛܥܝܢܐ ܝܬܘܢ ܙܩܝܦܐ ܕܡܪܢ، ܩܡ ܫܩܠܬ ܠܗ ܙܩܝܦܐ، ܩܡ ܡܬܬ ܠܗ ܚܕ ܓܒܐ، ܐܡܪܘܟ، ܝܐ ܡܪܢ، ܐܢܐ ܒܣ ܨܦܝܝ ܝܠܗ ܒܣ ܛܥܢܢ ܙܩܝܦܘܟ ܒܠܫܢܝ، ܐܚܟܝ ܠܐ ܦܓܪܝ ܘܪܘܚܝ ܘܓܢܝ، ܐܢܐ ܗܝܟ ܡܢܕܝ، ܩܡܘ ܝܢܐ؟ ܐܝܢܐ ܩܡܘ ܝܢܐ ܨܠܘܢ ܘܨܝܡܢ، ܩܡܘ ܝܢܐ ܐܢܐ؟ ܩܡܘ ܝܢܐ ܗܝܪܢ؟ ܛܥܢܢ ܙܩܝܦܘܟ ܐܚܟܝ ܠܫܢܝ. ܠܐ ܛܥܢܢ ܙܩܝܦܘܟ ܠܚܨܝ، ܒܦܓܪܝ، ܒܪܘܚܝ ܘܒܓܢܝ ܘܓܢܓܪܢ ܒܘܬ ܚܛܪ ܫܡܘܟ. ܡܢ ܕܐܝܐ ܝܕܥܚ ܕܦܠܛ ܠܘܟ ܡܢ ܐܘܪܚܐ already. ܣܒܒ ܒܐܡܪܐ ܝܠܗ ܡܪܝ ܦܘܠܘܣ، ܦܝܫܠܗ ܝܗܒܠܬܐ ܩܐܠܘܟܘܢ، إيمان هو عطية من الله. الإيمان هو ܡܘ؟ ܝܗܒܠܬܐ ܡܢ ܐܠܗܐ. ܦܝܫܠܗ ܝܗܒܠܬܐ ܩܐܠܘܟܘܢ، ܡܘ ܝܠܗ ܒܐܡܪܐ ܡܪܝ ܦܘܠܘܣ؟ ܠܐ ܐܚܟܝ ܕܗܡܢܝܬܘܢ، ܐܠܐ ܓܢܓܪܝܬܘܢ ܒܘܬ ܚܛܪ ܕܫܡܗ. ܘܐܝܐ ܟܠܗ ܒܬ ܐܬܚ ܐܘܪܚ ܓܘܗ، ܐܝܐ ܟܠܗ introduction ܝܠܗ ܥܠ ܗܝܡܢܘܬܐ ܘܦܘܠܚܢܐ ܕܗܝܡܢܘܬܐ. ܓܢܓܪܝܬܘܢ ܒܘܬ ܚܛܪ، ܝܐ ܡܪܝ ܦܘܠܘܣ، ܠܐ ܕܘܟ ܗܘܡܢ ܐܚܢܢ، ܐܚܢܢ ܩܡܘ ܓܢܓܪܚ ܒܘܬ ܚܛܪ؟ ܕܘܠܗ ܡܪܢ ܓܢܓܪܐ ܚܕ ܓܗܐ ܘܡܝܬ ܠܗ ܚܕ ܓܗܐ، ܩܡܘ؟ ܒܐܡܪܐ ܓܢܓܪܝܬܘܢ ܥܡܗ ܩܕ ܦܝܫܝܬܘܢ ܚܩܝܪ̈ܐ ܥܡܗ ܓܘ ܚܝܘܬܐ ܬܪܝܢܝܬܐ. ܐܡ ܡܪܝ ܦܘܠܘܣ ܒܐܡܪܐ ܡܘ، ܐܢܐ ܡܘܕ ܡܓܒܘܪ ܝܘܢ ܕܐܬܢ ܓܢܓܪܢ؟ ܐܠܐ ܡܪܢ ܐܡܝܪܗ ܒܬ ܡܚܙܢ ܟܡܐ ܓܪܓ ܓܢܓܪ ܒܘܬ ܚܛܪ ܕܫܡܝ. ܘܡܪܝ ܦܘܠܘܣ ܒܩܪܝܐ ܝܠܗ ܐܢܐ ܓܢܓܪ̈ܐ ܒܘܪ̈ܟܬܐ ܘܨܠܝܒܐ ܕܡܪܢ ܕܝܠܗ ܛܥܝܢܐ. ܘܐܢܝ ܕܥܪܩܝ ܡܢ ܕܐܢܝ ܡܢܕܝܢ̈ܐ ܘܐܡܪܝ ܠܝܬܢ، ܐܢܝ ܠܐ ܒܥܝ ܚܩܪܐ ܘܦܝܫܝ ܚܩܝܪ̈ܐ ܥܡ ܡܪܢ، ܘܐܢܝ ܢܦܝܠܐ ܝܢܐ ܡܢ ܫܦܩܬ. ܦܝܫܠܗ ܝܗܒܠܬܐ ܩܐܠܘܟܘܢ ܓܢܓܪܝܬܘܢ، so ܓܢܓܪܐ ܝܠܗ ܒܘܪܟܬܐ ܒܘܬ ܚܛܪ ܕܗܡܙܡܢ ܕܐܠܗܐ. ܕܐܬ ܐܡܪܬ ܠܝ ܐܢܬ ܚܫܐ ܠܝܬܢ ܘܓܢܓܪܐ ܠܝܬ ܘܐܝܩܘܝܬܐ ܠܝܬ، ܘܐܝܐ ܒܬ ܥܒܪܚ ܓܘܗ، ܐܝܐ ܚܕ subject ܐܚܪܢܐ ܝܠܗ ܗܠܐ. ܕܐܡܪܝ ܚܕܝܡܘܢ ܡܪܝܐ، ܗܐ، ܒܐܡܪܐ ܝܠܗ ܚܕܝܡܘܢ ܡܪܝܐ، ܐܚܟܝ ܚܕ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ ܕܦܢܘ، ܒܐܡܪܐ ܝܠܗ ܚܕܝܐ ܥܡ ܚܕܝܐ ܘܒܟܝܐ ܥܡ ܒܟܝܐ. ܝܥܢܝ ܐܝܓܗ ܕܚܕܝܐ ܚܕܝܐ ܝܘܬ ܘܐܝܓܗ ܕܐܝܬ ܐܢܫ̈ܐ ܒܟܝܐ ܝܘܬ، ܛܥܘܢ ܚܫܐ ܕܐܚܪܢܐ ܡܢܘܟ. ܡܚܕܝ ܐܢܫ̈ܐ ܒܗܡܙܡܢ ܕܐܠܗܐ ܘܛܥܘܢ ܚܫܐ. ܐܝܐ ܝܠܗ. ܩܡܘ ܝܠܗ ܐܚܘܢܘ̈ܬܝ ܗܝܡܢܘܬܐ ܕܠܝܬ ܠܗ ܛܥܘܢܝܬ̈ܐ؟ ܒܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ ܩܐ ܕܐܢܝ ܕܐܡܪܝ ܗܕܝ ܕܝܠܢ ܠܡܪܝܐ. ܗܕܝ ܕܝܠܘܟ؟ ܗܐ. ܕܐܟܝ؟ ܗܕܝ ܒܣ ܐܢܐ ܩܘܒܠ ܠܝ ܡܫܝܚܐ ܓܘ ܚܝܘܬܝ، ܩܘܒܠ ܠܘܟ ܡܫܝܚܐ ܒܣܦܘ̈ܬܘܟ ܝܢ ܩܘܒܠ ܠܘܟ ܡܫܝܚܐ ܒܚܝܘܬ ܗܡܙܡܢ ܕܐܠܗܐ؟ ܚܝܘܬ ܐܢܬ ܗܡܙܡܢ ܕܐܠܗܐ ܓܘ ܚܝܘܬܘܟ، ܡܚܘܒܐ ܠܐܚܘܢܘ̈ܬܘܟ، ܗܝܘܪܐ ܠܡܣܟܢ̈ܐ، ܩܪܒܘܢܐ ܕܐܢܫ̈ܐ ܠܕܝܬܐ ܕܐܠܗܐ، ܐܢܫ̈ܐ ܚܢܦ̈ܐ، ܗܐ، ܠܐ ܐܢܫ̈ܐ ܕܝܢܐ ܗܘܡܢܐ ܒܡܫܝܚܝܘܬܐ. ܠܐ ܥܒܕܬ ܠܝ ܕܝܗܘܐ ܚܕ ܛܘܦܐ. ܣܒܒ ܐܢ ܐܢܬ ܒܚܫܐ ܝܘܬ ܟܣ ܚܕ ܐܢܫܐ ܕܝܠܗ already ܓܘ ܗܝܡܢܘܬܐ، ܐܡܪܬ ܩܐ ܬܐ ܡܚܙܢܘܟ ܡܫܝܚܐ، ܐܢܬ ܗܘܝܐ ܕܝܗܘܐ ܚܕ ܛܘܦܐ، ܐܝܡܢ ܕܟܠܐ ܓܘ ܒܠܘܟ. ܐܢܬ ܠܝܬ ܗܘܝܐ ܐܚܪܢܐ، ܠܐ ܝܬ ܗܘܝܐ ܐܚܪܢܐ ܡܘ ܝܠܗ ܫܡܗ، ܡܟܪܙܢܐ، ܗܘܝܐ ܕܝܒܐ ܚܛܘܦܐ، ܐܝܟ ܕܡܪܝ ܦܘܠܘܣ ܒܩܪܝܗ ܝܠܗ. ܡܢ ܓܘ، ܡܪܝ ܝܘܚܢܢ ܒܐܡܪܐ ܡܢ ܓܘܘܟܘܢ ܦܠܛܝ، ܘܡܪܝ ܦܘܠܘܣ ܒܐܡܪܐ ܡܢ ܓܘܘܟܘܢ ܒܬ ܩܝܡܝ ܪܒܐ ܐܢܫ̈ܐ ܒܗܡܙܡܝ ܡܢܕܝܢ̈ܐ ܦܫܝ̈ܠܐ ܐܝܟ ܕܝܢܐ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ، ܕܚܫ ܠܗܘܢ ܒܬܪ ܢܒܝ̈ܐ ܕܓܠ̈ܐ. ܗܕܟܐ ܝܠܗ ܒܐܡܪܐ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ ܩܕܡܝܬܐ ܩܦܠܐܘܢ ܕ2: بهذا نعرف أننا قد عرفنا، ܒܕܐܝܐ ܒܝܕܥܚ، ܐܚܢܢ ܩܡ ܝܕܥܚ ܠܗ ܡܘܕܝ ܝܐ ܡܪܝ ܝܘܚܢܢ؟ إن حفظنا وصاياه، ܐܢ ܢܛܪܢ ܦܘܩܕܢ̈ܐ. ܗܐ، ܢܛܪܬܐ ܕܦܘܩܕܢ̈ܐ ܝܠܗ ܝܕܥܬܐ ܕܐܠܗܐ. ܗܡ ܡܘ؟ ܗܡ ܝܕܥܬܐ ܕܐܠܗܐ ܠܐ ܝܠܗ ܐܚܟܝ ܟܠܬ ܡܘܕܝܬ ܐܡܪܬ ܐܢܐ ܝܕܥܢ ܡܫܝܚܐ. ܐܘܦ ܣܥܬ ܐܢܐ ܝܕܥܢ ܡܫܝܚܐ ܡܢܝ ܝܠܗ، ܘܝܕܥܢ ܐܠܗܐ ܡܢܝ ܝܠܗ، ܘܝܕܥܢ ܡܪܝ ܦܘܠܘܣ ܡܢܝ ܝܠܗ، ܣܒܒ ܐܢܝ ܐܡܝܪܗ ܦܘܡܐ ܕܓܢܝܗܝ، ܐܝܓܗ ܕܚܫ ܠܗܘܢ ܦܠܛܝ ܗܘܘ ܠܗ ܒܢܘܢ̈ܐ ܕܣܟܘܐ، ܗܘ ܕܝܗܘܐ ܝܗܘܕܝܐ ܦܠܘܛܐ، ܐܡܝܪܗ ܒܫܡܐ ܕܗܘ ܐܠܗܐ ܕܦܘܠܘܣ ܐܚܢܢ ܦܠܘܛܘܟ ܡܢ ܓܘ ܫܐܕܐ. ܐܡܝܪܗ ܙܐ ܐܡܪܢܘܟܘܢ، ܐܢܐ ܝܫܘܥ ܝܕܥܢ ܘܦܘܠܘܣ ܝܕܥܢ، ܐܚܢܘܟܘܢ ܡܢܝ ܝܬܘܢ؟ ܠܐ ܝܕܥܢܘܟܘܢ. I don't even know you. ܕܐܝ ܕܐܟܝ؟ So ܠܐ ܝܠܗ، ܝܠܗ ܒܢܛܪܬܐ ܕܗܡܙܡܢ ܕܐܠܗܐ ܓܘ ܚܝܘܬܘܟ. ܚܕ. ܒܐܡܪܐ ܗܘ ܕܐܡܪ ܝܕܥܢܗ ܘܗܘ ܠܐ ܢܛܪ ܦܘܩܕܢ̈ܐ ܝܠܗ ܕܓܠܐ ܘܠܝܬ ܗܩܘܬܐ ܓܘܗ. ܡܘܕܝ؟ ܝܐ ܡܪܝ ܦܘܠܘܣ، ܐܚܢܢ ܕܝܘܚ ܗܘܡܢܐ ܒܡܫܝܚܐ، ܡܘ ܝܠܗ ܡܥܢܐ ܐܚܢܢ؟ ܗܐ، ܗܘܡܢܐ ܒܡܫܝܚܐ ܐܚܟܝ ܗܘܡܢܐ ܝܗܘܕܝܐ ܐܘܦ ܐܢܝ ܗܘܡܢܐ ܝܗܘܘ ܒܐܠܗܐ. ܐܝܢܐ ܠܐ ܝܗܘܘ ܢܛܝܪܐ ܦܘܩܕܢ̈ܐ ܕܐܠܗܐ. ܗܘ ܕܡܚܒ ܠܝ ܡܪܢ ܡܘ ܐܡܝܪܗ؟ ܦܘܩܕܢ̈ܝ ܢܛܪ. ܗܘ ܕܫܡܥ ܗܡܙܡܢ ܘܦܠܚ ܒܝܗ، ܡܟܪܙ ܒܝܗ. ܦܠܚ ܚܪܬܐ ܡܟܪܙ ܒܝܗ. ܓܪܓ ܗܘܬ ܗܘ ܛܘܦܣܐ ܒܦܘܠܚܢܢ ܘܚܪܬܐ ܡܟܪܙܬ. ܩܡܘܕܝ ܠܐ ܐܬܝ ܐܡܪܝ ܕܘܚܫ ܩܕܡܝܬܐ ܡܕܪܣ ܓܢܘܟ ܘܚܪܬܐ ܬܐ ܡܠܦ ܩܐܠܢ؟ ܩܕ ܠܐ ܗܘܬ ܟܦܘܪܝܐ، ܥܠܬܐ ܕܟܦܘܪܝܐ، ܡܢ ܓܒܐ ܕܗܘܬ ܥܠܬܐ ܕܫܘܒܚܐ ܘܚܩܪܐ ܩܐ ܐܠܗܐ. ܫܡܥ ܠܘܟܘܢ ܡܘ ܐܡܝܪܗ ܡܪܝ ܝܘܚܢܢ ܬܪܝ ܓܗ̈ܐ؟ ܒܐܡܪܐ ܒܕܐܝܐ ܝܕܥܚ ܠܐܠܗܐ، ܦܘܩܕܢ̈ܐ ܓܕ ܢܛܪܚ. ܘܚܕ ܓܪܓܐ ܐܚܪܢܐ ܒܐܡܪܐ ܗܘ ܕܒܐܡܪܐ ܝܠܗ ܝܕܥܢ ܠܡܪܢ ܘܦܘܩܕܢ̈ܐ ܠܐ ܢܛܪ، ܗܘ ܝܠܗ ܕܓܠܐ ܘܠܝܬ ܗܩܘܬܐ ܓܘܗ. ܡܪܝ ܝܘܚܢܢ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ ܩܦܠܐܘܢ 2، 3 ܠ4. ܗܝܡܢܘܬܐ ܠܐ ܝܠܗ ܐܚܟܝ ܗܘܡܢܘܟ، ܝܠܗ ܡܫܬܡܥܢܘܬܐ، ܝܠܗ طاعة، في طاعة الإيمان. ܒܐܡܪܐ ܡܪܝ ܦܘܠܘܣ ܓܡܘܥܚ ܟܠ ܒܪܢܫܐ ܩܐ ܡܫܬܡܥܢܘܬܐ ܕܗܝܡܢܘܬܐ. ܗܝܡܢܘܬܐ ܘܠܐ ܚܘܝܐ ܝܠܗ ܡܪܢ ܒܓܢܗ. ܡܓܕ ܐܢܬ ܗܘܡܢܐ ܝܘܬ ܒܗܡܙܡܢ ܕܡܪܢ ܗܘܡܙܡܢ̈ܐ ܓܘ ܚܝܘܬܘܟ؟ ܡܓܕ ܐܢܬ ܫܚܠܘܦܐ ܝܘܬ ܚܝܘܬܘܟ؟ ܡܓܕ ܐܢܬ ܦܠܚܐ ܝܘܬ ܒܕܐܝܐ ܗܡܙܡܢ؟ ܣܒܒ ܡܪܢ ܩܪܚ ܠܗ ܐܣܝܐ ܛܒܐ، ܕܘܟܬܘܪ ܝܠܗ، ܟܐ ܒܣܡ. ܡܪܢ ܩܪܚ ܠܗ ܪܥܝܐ، ܟܐ ܡܨܐ ܬܓܒܪ ܚܝܘܬܘܟ. ܡܪܢ ܩܪܚ ܠܗ ܬܪܥܐ، ܛܘܪܬ ܡܢܗ ܘܫܒܚܬ ܠܡܪܝܐ. ܡܪܢ ܩܪܚ ܠܗ ܗܡܙܡܢ ܕܚܝ̈ܐ، ܕܚܝܚ ܒܝܗ. ܐܝܓܗ ܕܐܬܚ ܗܡܙܡܚ ܒܘܬ ܢܣܝܢܐ ܕܗܝܡܢܘܬܐ، ܝܥܢܝ الاختبارات، اختبارات الإيمان، تجارب الإيمان. ܐܝܓܗ ܕܝܠܗ ܡܬܘܝܐ ܡܪܝ ܦܘܠܘܣ ܗܝ ܠܣܬܐ ܕܠܝܬ ܠܗ ܦܪܩܬܐ ܓܘ ܩܦܠܐܘܢ ܕ11 ܥܒܪ̈ܝܐ، ܐܝܓܗ ܕܝܠܗ ܗܡܙܘܡܐ ܒܘܬ ܚܕ ܦܪܨܘܦܐ ܕܡܓܕ ܝܗܘܐ ܡܥܓܒܢܐ، ܗܘ ܕܝܠܗ ܚܕ ܡܢ ܩܕܝܫ̈ܐ ܘܢܒܝܐ ܘܓܘܓ ܠܗ ܥܡ ܡܪܝܐ، ܝܠܗ ܐܚܢܘܟ. ܐܚܢܘܟ السابع ܡܢ ܐܕܡ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗܘܕܐ. ܗܘ ܕܝܠܗ ܒܐܡܪܐ ܡܘܪܕܝ ܠܗ ܠܐܠܗܐ، ܒܐܡܪܐ ܝܠܗ ܡܪܝ ܦܘܠܘܣ. ܐܡܐ ܡܘܪܕܝ ܠܗ ܠܐܠܗܐ؟ ܐܠܐ ܗܘ ܗܘܡܢܐ ܝܠܗ، ܩܡܘ ܡܪܕܐ ܐܚܪܢܐ ܠܐܠܗܐ؟ ܗܘ ܗܡܘܢܐ ܝܠܗ ܐܝܬ ܐܠܗܐ. Okay. ܐܚܪܢܐ ܩܡܘ ܡܪܕ؟ ܘܚܪܬܐ ܡܘ ܝܠܗ ܒܐܡܪܐ ܒܟܬܒܐ؟ ܡܘ ܝܠܗ ܒܟܬܒܐ ܣܦܪܐ ܕܒܪܝܬܐ ܒܠܐ؟ ܒܐܡܪܐ ܓܘܓ ܠܗ ܐܚܢܘܟ ܥܡ ܐܠܗܐ ܘܦܝܫ ܠܗ ܫܩܝܠܐ، ܠܐ ܦܝܫ ܠܗ ܡܘܫܟܚܐ ܐܚܪܢܐ. ܓܘܓ ܠܗ ܥܡ ܐܠܗܐ. ܗܠ ܐܢܬ ܒܓܘܓܐ ܝܘܬ ܥܡ ܐܠܗܐ ܓܘ ܚܝܘܬܘܟ؟ ܣܒܒ ܐܠܗܐ ܝܠܗ ܐܘܪܚܐ. ܡܪܢ ܐܡܝܪܗ ܐܢܐ ܝܘܢ ܐܘܪܚܐ، ܘܐܢܐ ܝܘܢ ܫܪܝܐ ܕܗܝ ܐܘܪܚܐ. ܝܥܢܝ ܒܗܘܢܘܟ ܘܒܦܘܠܚܢܢܘܟ ܦܓܪܢܝܐ ܐܢܐ ܝܘܢ. ܓܘ ܗܘܢܘܟ ܗܘܝܐ ܗܡܙܡܢ ܕܝܝ ܗܘܡܢܐ ܒܝܗ، ܘܓܘ ܠܒܘܟ ܗܘܬ ܗܘܡܢܐ ܒܝܗ. ܡܢ ܬܪܝ ܕܘܟܢ̈ܐ ܩܕ ܡܨܬ ܓܘܓܬ ܕܗܝ ܐܘܪܚܐ، ܘܗܝ ܐܘܪܚܐ ܒܬ ܗܘܝ ܠܘܟ ܒܗܪܐ ܣܒܒ ܕܝܠܗ ܓܘ ܡܘܚܘܟ، ܐܢ ܒܝܗܒܐ ܠܘܟ ܥܩܠܕܪܘܬܐ ܕܐܟܝ ܓܘܓܬ ܓܘ ܕܗܝ ܐܘܪܚܐ ܥܝܩܬܐ. ܒܓܘܓܐ ܝܘܬ ܐܢܬ ܓܘ ܕܗܝ ܐܘܪܚܐ ܥܝܩܬܐ؟ ܒܛܥܢܐ ܝܘܬ ܗܡܙܡܢ ܕܐܠܗܐ ܘܨܠܝܒܐ ܕܝܗ ܥܠ ܦܓܪܘܟ؟ ܩܡܘ ܗܝܡܢܘܬܐ ܠܐ ܝܠܗ ܐܚܟܝ ܒܣܦܘ̈ܬܐ. ܐܘ ܒܒܢ ܐܒܪܗܡ ܕܗܘܡܙܡ ܠܗ ܒܐ ܐܢܫܐ ܕܗܝܡܢܘܬܐ. ܠܐ ܐܝܓܗ ܕܐܡܪܐ ܝܠܗ، ܐܝܓܗ ܕܦܝܫ ܠܗ ܩܪܝܐ، ܒܒܢ ܐܒܪܗܡ ܒܐܡܪܐ ܝܠܗ ܡܪܝ ܦܘܠܘܣ ܦܝܫ ܠܗ ܩܪܝܐ، ܡܘܫܡܥ ܠܗ، أطاع، لما دعي أطاع، ܡܘܫܡܥ ܠܗ. ܐܢ ܠܐ ܡܫܡܥ ܗܘܐ، ܗܘܡܢܐ ܝܗܘܐ، ܐܢܬ ܡܘܪܝ، ܚܘܫ ܓܘܒܝ ܠܗ ܦܪܣܒܝܬܪܝܐ. ܐܢ ܒܒܢ ܐܒܪܗܡ ܡܪܝܐ ܐܠܗܐ ܐܡܝܪܗ ܩܐܠܗ ܩܘ ܦܠܘܛ ܡܢ ܐܘܪ ܕܟܠܕܝ̈ܐ، ܐܢܐ ܐܠܗܐ ܝܘܢ، ܗܡܘܢܐ ܒܝܗ، ܗܡܘܢܐ. ܩܘ ܦܠܘܛ ܡܢ ܐܘܪ ܕܟܠܕܝ̈ܐ، ܐܢܐ ܡܚܙܢܘܟ ܚܕ ܐܬܪܐ، ܒܬ ܗܘܝܐ ܩܐܠܘܟ ܡܝܪܬܐ ܕܓܪܘܬܐ. ܐܡܝܪܗ ܩܐܠܗ ܗܐ ܒܒܐ، ܒܒܢ ܐܒܪܗܡ ܐܡܝܪܗ ܩܐ ܡܪܝܐ ܐܠܗܐ ܗܐ ܗܐ، ܘܠܐ ܦܠܛ ܠܗ. ܒܚܫܒܐ ܝܘܬ ܗܘܡܢܐ ܠܐܟܐ ܒܗܡܙܡܢ ܕܐܠܗܐ؟ ܒܒܢ ܐܒܪܗܡ ܗܘܡܢܐ ܝܠܗ ܒܐܠܗܐ ܒܓܢܗ؟ ܠܐ. ܣܒܒ ܡܘܕܝ ܦܝܕܐ ܝܠܗ ܐܢ ܐܢܬ ܒܐܡܪܐ ܝܕܥܬ ܠܗ ܐܠܗܐ، ܐܝܢܐ ܠܐ ܝܘܬ ܡܫܬܡܥܢܐ ܐܠܗ؟ ܡܘܕܝ ܦܝܕܐ ܐܢܬ ܗܡ ܒܐܡܪܐ ܝܕܥܬ ܠܗ ܐܠܗܐ ܘܠܝܬ ܠܘܟ ܛܥܘܢܝܬ̈ܐ ܒܗܡܙܡܢ̈ܐ؟ ܡܘܕܝ ܦܝܕܐ ܝܠܗ ܐܢܬ ܝܕܥܬ ܒܐܡܪܐ ܕܝܕܥܬ ܠܐܠܗܐ ܡܘܕܘܝܐ ܬܠܝܬܝܘܬܐ ܩܕܝܫܬܐ ܘܒܪܘܢܐ ܕܐܠܗܐ ܦܝܫܠܗ ܨܠܝܒܐ ܘܦܝܫܠܢ ܚܘܠܦ ܒܕܡܗ. ܐܝܢܐ ܠܐ ܝܘܬ ܥܒܕܐ ܪܙܝܘܬܐ ܕܗܡܙܡܢ ܕܐܠܗܐ. ܩܡܘ ܝܠܗ؟ ܒܛܠ ܝܠܗ ܐܚܘܢܘ̈ܬܝ. ܒܛܠ ܝܠܗ ܗܘ ܕܠܐ ܦܠܚ ܒܗܡܙܡܢ ܕܐܠܗܐ، ܗܘ ܕܠܐ ܚܝܐ ܥܡ ܐܠܗܐ. ܝܐܡܪܚ المسيحية هي حياة، ܚܝܘܬ ܡܫܝܚܝܘܬܐ ܝܠܗ ܚܝ̈ܐ. ܠܐ ܝܠܗ ܚܕ ܟܬܒܐ ܐܚܟܝ ܩܪܚ ܠܗ. ܓܪܓ ܚܝܬ ܠܗ، ܝܠܗ خبرات روحية، ܢܣܝܢܐ ܪܘܚܢܝܐ ܝܠܗ. تجارب روحية ܝܠܗ. ܟܠ تجربة ܡܪܝܐ ܐܠܗܐ ܡܥܒܪܘܟ ܓܘܗ ܩܕ ܚܩܪܬ ܠܗ ܫܡܗ ܘܗܡܙܡܬ ܒܦܘܠܚܢܐ ܕܝܗ. ܐܢ ܝܠܗ ܒܡܪܥܐ، ܐܢ ܝܠܗ ܒܚܝܩܘܬܐ، ܐܢ ܝܠܗ ܒܟܠ ܡܢ ܕܥܒܪܬ ܓܘ ܚܝܘܬܘܟ. ܝܠܗ خبرات، ܝܠܗ العيشة مع الله، ܚܝܘܬܐ ܥܡ ܐܠܗܐ. ܗܝ ܥܕܢܐ ܒܝܕܥܬ ܠܗ. ܡܢ ܚܕ ܐܢܫܐ، ܚܕ ܝܠܐ ܡܘܫܟܚ ܠܗ ܚܕ ܒܪܬܐ. ܚܙܝܘ ܠܗ ܒܫܟܠܐ ܐܚܟܝ، ܠܐ ܝܕܥ ܡܘܕܝ ܝܠܗ. ܠܐ ܝܠܗ؟ ܩܡ ܫܕܪܐ ܩܐ ܐܓܪܬܐ، ܩܡ ܫܕܪܐ ܠܗ ܚܕ، ܘܝܠܗ ܒܐܓܪ̈ܝܬܐ. ܒܚܫܒܐ ܐܢܐ ܐܝ ܝܠܐ ܝܕܥ ܠܗ ܗܝ ܒܪܬܐ ܕܡܓܕ، ܐܢ ܠܐ ܦܠܛ ܥܒܪ ܡܢܗ، ܗܡܙܡܝ ܡܘܕܠܗ، ܥܒܪܝ ܓܘ ܥܝܩܝܬ̈ܐ ܡܘܕܠܗ، ܦܬܚ ܠܒܗ ܩܐ ܕܗܘ ܐܚܪܢܐ، ܓܘܓܝ ܓܘ ܐܘܪܚܐ ܕܛܠܝܒܘܬܐ ܡܘܕܠܗ، ܩܐ ܚܕ ܥܕܢܐ ܕܝܕܥܝ ܥܘܕܠܗ. ܐܝ، ܒܝܕܥܬ ܠܗ ܗܘ ܦܪܨܘܦܐ. ܬܡܐ ܦܐܫ ܚܘܒܐ ܫܪܝܪܐ، ܠܐ ܒܐܓܪ̈ܝܬܐ ܐܢܐ ܒܢܦܠܢ ܒܚܘܒܐ. ܠܐ ܒܐܓܪܬܐ ܡܢ ܡܘܕ ܦܪܨܘܦܐ. So الإيمان هو علاقة، ܝܠܗ relationship. ܝܠܗ ܬܫܠܡܬܐ ܕܓܢܐ ܘܦܓܪܐ ܘܓܢܐ ܘܪܥܝܢܐ ܩܐ ܕܗܝ ܗܡܙܡܢ ܕܐܠܗܐ، ܩܕ ܡܨܢ ܚܝܢ ܕܠܐ ܫܟܘܬܐ ܘܙܕܘܥܬܐ ܓܘ ܟܠ ܐܗܘܠ ܕܥܒܪܢ ܓܘܗ. ܐܡܪܐ ܒܒܢ ܐܒܪܗܡ ܦܝܫܠܗ ܩܪܝܐ ܡܘܫܡܥ ܠܗ، so ܓܪܓ ܫܡܥܬ ܠܗܡܙܡܢ ܕܐܠܗܐ. ܡܘ ܥܒܕ ܠܗ؟ ܐܡܪܐ ܦܠܛ ܠܗ، ܡܘܫܡܥ ܠܗ ܠܗܡܙܡܢ ܕܐܠܗܐ. ܐܘܐ ܐܢܫܐ ܕܗܝܡܢܘܬܐ ܝܠܗ. ܕܟܬܘܪ ܩܡ ܐܡܪ ܠܘܟ ܫܩܘܠ ܠܗ ܗܘ ܕܪܡܢܘܟ، ܓܪܓ ܫܩܠܬ ܠܗ، ܠܐ ܫܩܠܬ ܡܘ ܒܬ ܗܘܐ؟ ܒܥܓܙܬ. ܒܒܐ ܡܪܝܐ ܐܠܗܐ ܐܡܝܪܗ ܩܐ ܒܒܢ ܐܒܪܗܡ ܩܘ ܦܠܘܛ ܫܩܘܠ ܡܢܕܝܢܘܟ، ܦܠܛ ܠܗ ܒܒܢ ܐܒܪܗܡ، ܡܫܬܡܥܢܐ ܗܘܐ ܠܗ. ܐܘܦ ܠܐ ܝܗܘܐ ܒܝܕܥܝܐ ܐܝܟܐ ܝܠܗ ܒܪܚܫܐ. ܣܒܒ ܠܐ ܝܗܘܐ ܒܚܙܝܐ ܡܪܝܐ ܐܠܗܐ ܡܘ ܝܠܗ ܗܘܕܪܐ ܩܐܠܗ، ܝܠܗ ܗܘܡܢܐ. ܚܙܝܐ ܝܬܘܢ الإيمان العامل. ܗܡܘܢܐ ܝܠܗ ܗܝ ܐܪܥܐ ܕܝܠܗ ܗܘܕܪܐ ܩܐܠܗ، ܕܠܐ ܝܠܗ ܚܙܝܐ ܐܪܥܐ ܗܠܐ. ܗܡܘܢܐ ܝܠܗ ܐܝܬ. ܒܝܕܥܝܐ ܝܠܗ ܡܪܝܐ ܐܠܗܐ ܝܠܗ ܣܪܣܬ. ܦܠܘܚܘܢ ܒܗܡܙܡܢ ܕܐܠܗܐ ܘܗܡܢܘܢ ܒܕܗܝ ܡܠܟܘܬܐ ܕܝܬܘܢ ܩܪܝܐ ܐܠܗ. ܕܐ ܒܣ ܥܠܕܘܢ ܓܢܘܟܘܢ. ܦܠܘܚ ܒܗܡܙܡܢ ܕܐܠܗܐ ܓܘ ܚܝܘܬܘܟ. ܠܐ ܥܠܕܝ ܓܢܘܟ. ܬܘ ܘܡܟܪܙ ܡܬܘ ܠܘܟ ܚܕ سماعة ܬܡܐ ܘܬܘ ܗܠ ܩܘܕܡܐ ܐܡܘܪ ܐܢܐ ܗܘܡܢܢ ܒܒܪܘܢܐ ܕܐܠܗܐ. ܡܪܢ ܒܕ ܐܡܪ ܠܘܟ ܠܐ ܒܣܦܬ̈ܐ. ܡܚܙܝ ܠܝ ܛܥܘܢܝܬܘܟ. ܡܚܙܝ ܠܝ ܚܩܪܐ ܕܝܝ ܓܘ ܚܝܘܬܘܟ. ܗܕܟܐ ܒܕ ܐܡܪ ܠܘܟ. ܒܕܝܪܐ ܝܠܗ ܡܪܝ ܦܘܠܘܣ ܓܘ ܥܒܪ̈ܝܐ 11:33 ܐܡܪܐ ܝܠܗ: ܐܢܝ ܝܢܐ ܒܗܝܡܢܘܬܐ ܓܠܒ ܠܗܘܢ ܡܠܟܘܬ̈ܐ. ܒܚܫܒܢ ܠܐ ܝܗܘܐ ܗܝܡܢܘܬܐ ܕܣܦܬ̈ܐ ܐܚܟܝ ܕܓܠܒ ܠܗܘܢ ܡܠܟܘܬܐ. ܣܒܒ ܡܠܟܘܬܐ ܘܡܠܟ̈ܐ ܕܐܟܝ ܒܓܠܒܬ ܠܗܘܢ؟ ܐܢܬ ܐܢ ܠܐ ܦܠܫܬ ܘܠܐ ܫܩܠܬ ܗܩܘܬܐ ܐܝܟ ܕܒܚܙܝܐ ܝܫܘܥ ܒܪܢܘܢ، ܝܫܘܥ ܒܪܢܘܢ، ܓܕܥܘܢ، ܒܪܩ، ܝܦܬܚ، ܐܢܝ ܟܠܗ ܝܗܘܐ، ܡܘܫܐ، ܓܠܒ ܠܗܘܢ ܡܠܟܘܬܐ، ܘܥܒܕ ܠܗܘܢ ܟܐܢܘܬܐ، ܟܠܝ، ܟܠܝ، ܟܠܝ. ܥܒܕ ܠܗܘܢ ܟܐܢܘܬܐ، ܝܥܢܝ ܦܠܚ ܠܗܘܢ ܒܟܐܢܘܬܐ. ܟܐܢܘܬܐ ܡܘ ܝܠܗ؟ ܝܥܢܝ ܒܗܩܘܬܐ. ܦܠܚ ܠܗܘܢ ܒܗܡܙܡܢ ܕܐܠܗܐ. ܚܪܬܐ ܡܘ ܥܒܕ ܠܗܘܢ؟ ܫܩܠ ܠܗܘܢ ܩܘܠܐ. ܐܢܬ ܫܩܠ ܠܘܟ ܩܘܠܐ. ܡܘ ܥܒܕ ܠܗܘܢ ܚܪܬܐ؟ ܟܡ ܠܗܘܢ ܦܘܡܐ ܕܐܪܝܐ. ܣܒܒ ܦܠܚ ܠܗܘܢ ܒܟܐܢܘܬܐ، ܩܡ ܫܩܠܝ ܠܗ ܗܘ ܩܘܠܐ ܕܐܠܗܐ، ܩܡ ܡܬܝ ܠܗ ܓܘ ܠܒܘ̈ܬܐ، ܐܡܝܪܗ ܗܡܘܢܐ ܝܘܚ ܝܐ ܡܪܢ ܒܡܢܕܝ ܕܐܡܪܬ ܒܬ ܥܒܕܚ ܠܗ. ܩܡ ܫܩܠ ܠܗ ܩܘܠܐ ܕܐܠܗܐ. ܐܡܝܪܗ ܡܪܝܐ ܐܠܗܐ ܩܐ ܐܒܪܗܡ، ܐܙܠܬ ܥܒܕܬ ܚܬܢܐ، ܝܥܢܝ circumcise ܩܐ ܟܠ ܚܕ ܐܢܫܐ ܡܢ ܓܘ ܐܘܓܚ، ܓܘ ܛܝܦܘܟ، ܡܢ ܕܗܘ ܙܥܘܪܐ ܗܠ ܕܗܘ ܓܘܪܐ، ܡܢ ܪ̈ܓܘܬܘܟ ܠܟܠ ܕܐܢܝ ܕܝܢܐ ܓܘ ܛܝܦܘܟ، ܘܗܘ ܕܠܐ ܥܒܕ ܠܗ، ܠܝܬ ܠܗ ܣܗܡܐ ܥܡܘܟ، ܦܐܫ ܩܛܝܥܐ. ܐܡܪܐ ܦܝܫܠܗ ܝܗܒܠܬܐ ܚܬܢܐ ܩܐ ܚܬܡܐ، ܝܥܢܝ الختان، ܝܥܢܝ ܐܝܐ circumcise ܩܐ ܒܒܢ ܐܒܪܗܡ ܥܠ ܗܝܡܢܘܬܐ ܕܗܘܡܢܐ ܝܗܘܐ. ܝܥܢܝ ܝܗܘܐ ختم على إيمان إبراهيم. ܕܡܪܝܐ ܐܠܗܐ ܩܡ ܝܗܒܠ ܠܗ، ܩܡ ܚܬܡ ܠܗ ܓܘ ܒܣܪܐ ܕܝܗ. ܡܐܟ ܐܚܢܢ ܗܘܡܢܘܟ ܒܬ ܥܡܕܬ، ܐܝܟ ܕܒܥܡܕܐ ܦܝܫܬ ܚܬܝܡܐ، ܕܐܢܬ ܥܘܡܕܐ ܝܘܬ، ܩܡ ܚܬܡܝ ܠܘܟ ܒܪܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܦܝܫܠܘܟ ܚܬܝܡܐ ܒܚܬܡܐ ܩܕܝܫܐ، ܩܕ ܗܘܐ ܠܘܟ ܚܝ̈ܐ. ܐܡܪܐ ܝܠܗ ܡܪܝ ܦܘܠܘܣ، ܟܡ ܠܗܘܢ ܦܘܡܐ ܕܐܪ̈ܝܘܬܐ. ܡܐܟ ܡܢܝ؟ ܡܐܟ ܕܢܝܐܝܠ. ܨܠܐ ܠܗ ܕܢܝܐܝܠ. ܐܡܝܪܗ ܝܐ ܡܪܢ، ܩܕܡ ܕܨܠܐ، ܨܘܠܐ ܠܗ ܕܢܝܐܝܠ. ܪܒܐ ܨܘܠܐ ܠܗ. ܩܐ ܬܠܬ ܫܒ̈ܬܐ، ܗܠ ܐܝܓܗ ܕܚܫ ܠܗܘܢ ܡܚܪ̈ܘܢܐ ܘܩܡ ܦܝܫ ܠܗ ܪܘܦܐ ܓܘ ܓܘܒܐ ܕܐܪ̈ܝܘܬܐ. ܨܘܠܐ ܠܗ ܕܢܝܐܝܠ ܡܢ ܓܘܒܐ ܕܐܪ̈ܝܘܬܐ، ܘܡܪܝܐ ܐܠܗܐ ܫܘܕܪܗ ܡܠܐܟܐ ܕܝܗ ܘܩܡ ܟܝܡ ܠܗ ܦܘܡܐ ܕܐܪ̈ܝܘܬܐ. ܠܐ ܐܚܟܝ ܫܘܕܪܗ ܡܠܐܟܐ ܕܝܗ ܘܩܡ ܟܝܡ ܠܗ ܦܘܡܐ ܕܐܪ̈ܝܘܬܐ، ܐܠܐ ܩܡ ܡܝܬܐ ܠܗ ܚܒܩܘܩ، ܚܒܩܘܩ. ܩܪܝܬܘܢ ܓܘ ܣܦܪ̈ܐ ܩܢܘܢܝ̈ܐ، ܐܢܝ ܦܪܣܒܝܬܪ̈ܝܐ ܫܩܝܠܘܢ ܡܢ ܓܘ ܟܬܒܐ ܩܕܝܫܐ، ܡܪܝܐ ܐܠܗܐ ܒܐܡܪܐ ܝܠܗ ܟܠ ܕܫܝܦ ܚܕ ܗܡܙܡܢ ܡܢ ܟܬܒܝ ܩܕܝܫܐ ܒܬ ܫܝܦ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. ܣܒܒ ܫܝܦ ܠܗ ܫܡܐ ܕܡܪ Luther ܘCalvin ܘܐܢܝ ܕܩܡ ܫܝܦܝ ܠܗ، ܩܡ ܫܩܠܝ ܠܗܘܢ ܟܬܒ̈ܐ. ܐܝܟ ܕܝܠܗ ܝܬܝܒܐ ܚܕ ܕܢܐ ܒܐܡܪܐ، ܐܚܢܢ ܠܐ ܗܡܢܚ ܒܣܦܪܐ ܕApocrypha. ܐܢܬ ܡܘ ܝܕܥܬ ܒܣ ܕApocrypha؟ ܩܡܘ ܐܢܝ ܣܦܪ̈ܐ ܩܢܘܢܝ̈ܐ ܝܘܚ ܠܐ ܝܢܐ ܟܠܗ ܣܦܪܐ ܕApocrypha؟ ܐܢ أصلا ܠܝܬ ܠܗܘܢ ܗܝܟ ܐܣܘܪܐ ܒApocrypha. Apocrypha ܝܗܘܐ ܐܢ ܟܬܒ̈ܐ ܕܩܡ ܡܫܟܚܝ ܠܗ ܓܘ ܒܪܝܐ ܣܝܢܐ. ܐܚܢܢ ܐܢ ܟܬܒ̈ܐ ܐܝܬ ܗܘܐ ܠܢ ܩܡ ܡܫܟܚ ܗܘܐ ܠܗ ܓܘ ܒܪܝܐ ܣܝܢܐ، ܥܙܝܙܝ. ܐܢ ܟܬܒ̈ܐ ܡܘܫܟܚ ܠܗܘܢ ܗܕܝ ܕܪܐ ܕ18. ܐܚܢܢ ܐܢ ܟܬܒ̈ܐ ܝܢܐ ܟܣܠܢ ܡܢ ܩܕܡ، ܡܢ ܕܪܐ ܕܬܪܝ. ܝܬܝܒܐ ܗܡܙܘܡܐ ܐܢܬ ܒܣ ܕApocrypha، ܒܣ ܡܘ ܗܡܙܘܡܐ؟ الترجمة السبعينية ܕGreek، ܩܡ ܬܪܓܡܝ ܠܗ ܐܢ 70 ܓܢܬ̈ܐ. ܝܬܝܒܐ ܗܡܙܘܡܐ ܒܣ ܕApocrypha، ترجمة سبعينية ܕܓܘ ܒܪ ܣܝܪܚ ܘܝܗܘܕܬ. ܐܢ 70 ܓܢܬ̈ܐ ܕܥܕܢܐ ܒܛܠܝܡܘܣ ܡܠܟܐ ܕAlexandria. ܕܝܗܘܐ 200 ܫܢ̈ܐ ܩܕܡ ܡܫܝܚܐ. ܝܬܝܒܐ ܗܡܙܘܡܐ ܒܣ ܕApocrypha، ܚܘܫ ܠܘܦܘܢ ܡܘܕܝ ܒܣ ܡܘܕܝ ܝܬܘܢ ܗܡܙܘܡܐ، ܐܠܗܐ ܝܗܒܠܘܟ. ܕܡܓܕ ܡܦܫܡܢܬܐ ܝܠܗ ܕܚܫܡܚ lecture ܕܝܘܟܘܢ ܕܝܢܐ، ܕܠܐ ܝܬܘܢ ܒܝܕܥܝܐ ܒܣ ܡܘܕܝ ܝܬܘܢ ܗܡܙܘܡܐ. So، ܐܕܝܘܡ ܝܘܡܐ ܒܬ ܐܡܪܬ ܠܝ، ܟܠܗ ܐܝܐ ܕܐܡܪܬ ܠܝ ܗܡܢ ܘܒܬ ܦܪܩܬ، ܗܐ ܗܡܢ ܒܗܡܙܡܢ ܕܐܠܗܐ ܘܗܠ ܚܝܘܬܘܟ، ܗܠ ܠܒܘܟ ܩܐ ܡܪܢ. ܠܐ ܗܡܢ ܗܠ ܣܦܬܘܟ ܐܚܟܝ ܩܐ ܡܪܢ. ܡܪܝܐ ܐܠܗܐ ܠܐ ܒܥܐ ܣܦܬܘܟ. ܡܪܝܐ ܐܠܗܐ ܘܡܪܢ ܒܓܢܗ ܐܡܝܪܗ ܐܢܐ ܣܦܬ̈ܐ ܒܛܝܠ̈ܐ ܠܐ ܒܥܝܢ ܕܫܒܚܝ ܠܝ ܟܠ ܝܘܡܐ. ܐܝܢܐ ܦܘܠܚܢ̈ܐ ܘܠܒܘ̈ܬܐ ܪܚܩܐ ܝܢܐ ܡܢܝ. ܒܥܝܢ ܠܒܘܟ، ܒܐܡܪܐ ܝܠܗ ܩܐ ܒܪܢܫܐ، الإنسان أعطني قلبك. ܒܪܢܫܐ ܗܒܠܝ ܠܒܘܟ ܩܕܡܝܬܐ، ܩܕ ܡܨܬ ܚܝܬ. ܘܗܝܡܢܘܬܐ ܐܚܘܢܘ̈ܬܝ، ܒܡܢܕܝܢ̈ܐ ܠܐ ܡܬܚܙܝܢ̈ܐ، ܠܐ ܝܠܗ ܕܪܩܘܒܠ ܕscience ܝܢ علم. ܣܒܒ ܐܚܢܢ ܒܗܝܡܢܘܬܐ ܟܐ ܦܪܡܝܚ ܐܝܬ ܡܢܕܝܢ̈ܐ ܕܠܐ ܦܪܡܝܚ ܠܗܘܢ، ܕܠܐ ܝܘܚ ܚܙܝܗ ܘܠܐ ܦܪܡܝܚ ܠܗܘܢ، ܠܐ ܝܢܐ ܡܥܢܝܐ ܝܢܐ ܕܪܩܘܒܠ ܕܝܕܥܬܐ ܕܒܪܢܫܐ، ܐܠܐ ܝܢܐ ܒܘܫ ܪܡܐ ܡܢ ܝܕܥܬܐ ܕܒܪܢܫܐ، ܣܒܒ ܒܪܢܫܐ ܝܠܗ ܩܘܝܣܐ، ܘܐܢܝ ܡܢܕܝܢ̈ܐ ܝܢܐ ܪ̈ܙܐ ܐܠܗܝ̈ܐ، أسرار إلهية. So ܗܘ ܡܢܕܝ ܕܝܠܗ ܡܬܘܡܝܐ، أزلي، سرمدي، لا محدود، ܠܐ ܡܨܬ ܩܝܣܬ ܠܗ ܘܡܬܬ ܠܗ ܓܘ ܡܘܚܐ ܕܒܪܢܫܐ، ܐܠܐ ܡܪܝܐ ܐܠܗܐ ܟܐ ܓܠܝ ܠܘܟ ܚܕܟܡܐ ܡܢܗ ܒܣ ܩܕ ܝܕܥܬ ܒܘܬ ܪܙܐ ܐܠܗܝܐ ܐܝܟ ܕܩܡ ܓܠܝ ܠܢ ܡܪܢ ܪܒܐ ܒܘܬ ܪܙܐ ܕܡܠܟܘܬܐ ܘܒܘܬ ܐܬܝܬܐ ܕܝܗ ܘܒܘܬ ܦܘܪܩܢܐ ܕܩܡ ܝܗܒܠ ܠܢ. ܐܢܝ ܡܢܕܝܢ̈ܐ ܠܐ ܡܨܚ ܗܘܐ ܝܕܥܚ ܗܘܐ ܠܗܘܢ ܠܓܢܢ. So ܐܝܬ ܡܢܕܝܢ̈ܐ ܕܠܐ ܦܪܡܝܚ ܠܗܘܢ ܠܐ ܝܢܐ ܕܪܩܘܒܠ ܕܡܘܚܐ ܕܒܪܢܫܐ ܝܢ ܕܪܩܘܒܠ ܕscience ܝܢ علم، ܐܠܐ ܝܢܐ above ܡܘܚܐ ܕܒܪܢܫܐ ܘabove science and علم. So ܗܝܡܢܘܬܐ، ܒܐܡܪܐ ܒܗܝܡܢܘܬܐ ܦܪܡܝܚ، ܒܝܕܥܝܐ ܝܘܚ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܕܬܪ̈ܘܢܬܐ ܥܠܡܐ ܦܝܫ ܠܗܘܢ ܒܪܝܐ. بالإيمان، ܒܐܡܪܐ ܝܠܗ ܡܪܝ ܦܘܠܘܣ، بالإيمان نعرف، نعلم. So ܐܝܟ ܕܐܡܝܪܢ، ܗܝܡܢܘܬܐ ܝܠܗ ܝܕܥܬܐ، ܗܝܡܢܘܬܐ ܝܠܗ ܝܕܥܬܐ كاملة، ܗܝܡܢܘܬܐ ܝܠܗ ثقة، ܝܠܗ ܚܕ ܬܪܓܡܘܬܐ، ܗܝܡܢܘܬܐ ܝܠܗ ܫܘܪܪܐ، ܝܥܢܝ إيقان. ܘإيقان ܡܐܟ ܕܐܡܝܪܢ ܝܠܗ ܝܕܥܬܐ كامل ܘܝܠܗ ܡܪܩܠܬܐ ܓܘ ܕܗܘ ܡܢܕܝ ܕܝܕܥܬ ܠܗ. اثبتوا في كلمة الله. ܐܝܟ ܕܚܙܝܬܘܢ ܡܪܝ ܦܘܠܘܣ ܗܡܫܐ ܗܡܙܘܡܐ ܝܠܗ ثقة، ܝܠܗ ثبات، ܘܝܠܗ العلم الكامل بكلمة الله وبالأشياء التي لا ترى، ܒܡܢܕܝܢ̈ܐ ܠܐ ܡܬܚܙܝܢ̈ܐ. ܡܢ ܗܕܟܐ ܒܐܡܪܐ ܝܠܗ، ܒܗܝܡܢܘܬܐ ܦܪܡܘܝܐ ܝܘܚ ܕܥܠܡ̈ܐ ܦܝܫ ܠܗܘܢ ܫܘܬܐܣܐ ܒܗܡܙܡܢ ܕܐܠܗܐ، ܗܕܟܐ ܡܢܕܝܢ̈ܐ ܕܦܝܫܐ ܝܢܐ ܚܙܝܐ ܠܐ ܝܢܐ ܦܝܫܐ ܒܪܝܐ ܡܢ ܡܢܕܝܢ̈ܐ ܡܒܝܘܢܐ ܝܢܐ. ܚܙܝܐ ܝܬܘܢ ܠܐܟܐ ܒܐܡܪܐ ܒܗܝܡܢܘܬܐ ܦܪܡܘܝܐ ܝܘܚ. ܠܐ ܝܠܗ؟ ܡܪܝ ܦܘܠܘܣ ܒܐܡܪܐ ܝܠܗ. ܚܪܬܐ ܚܕܐ ܕܘܟܬܐ ܐܚܪܬܐ ܡܪܝ ܦܘܠܘܣ ܒܐܡܪܐ ܝܠܗ ܓܘ ܐܓܪܬܐ ܕܪ̈ܗܘܡܝܐ 1:20، ܒܐܡܪܐ ܡܢ ܡܢܕܝܢ̈ܐ ܐܢܝ ܕܠܐ ܝܢܐ ܡܬܚܙܝܢ̈ܐ، ܡܢ ܡܢܕܝܢ̈ܐ ܕܐܠܗܐ، ܦܝܫܬܐ ܝܠܗ ܝܕܝܥܬܐ ܚܝܠܐ ܕܐܠܗܘܬܐ ܘܕܡܬܘܡܝܘܬܐ، ܝܥܢܝ السرمدية، ܐܠܐ ܦܝܫܬܐ ܝܠܗ ܚܙܝܬܐ ܒܥܝܢܐ ܡܢ ܫܪܝܬܐ ܒܒܪܝܬܐ ܕܥܠܡܐ. ܐܝܐ ܩܪܚ ܠܗ ܐܚܘܢܘ̈ܬܝ ܚܕ ܡܢ revelation of God ܩܐ ܒܪܢܫܘܬܐ. ܚܕ ܡܢ ܐܘܪܚܐ ܕܡܘܕܥ ܠܗ ܡܪܝܐ ܐܠܗܐ ܠܓܢܗ، ܝܐܡܪܚ ܠܗ natural revelation ܝܢ general revelation، ܐܝ ܕܝܠܗ ܒܐܘܪܚܐ ܕcreature ܕܝܗ، ܒܪܝܬܐ ܕܝܗ. ܩܐ ܕܐܢܝ ܕܝܐܡܪܝ ܠܝܬ ܐܠܗܐ، ܡܚܙܘܝܐ ܝܠܗ ܡܪܝܐ ܐܠܗܐ ܚܝܠܐ ܘܦܘܠܚܢܐ ܕܝܗ as a designer, as a God of knowledge and power, as a God of life and spirit، ܝܗܒܠ ܚܝ̈ܐ. ܕܐܝ ܕܐܟܝ؟ ܠܐ ܡܨܚ ܐܡܪܚ ܥܠܡܐ ܐܬܝܐ ܝܠܗ ܡܢ ܓܢܗ. ܠܐ ܡܨܚ ܐܡܪܚ ܐܗܐ ܥܠܡܐ ܬܓܒܘܪܐ ܝܠܗ ܒܓܢܗ، ܣܒܒ ܐܝܬܠܢ ܪܒܐ ܡܢܕܝܢ̈ܐ ܡܙܒܛܝ ܕܐܝܬ ܐܠܗܐ، ܘܐܠܗܐ ܟܐ ܡܬܓܒܪ ܠܟܠ ܡܢܕܝ. So ܐܢܝ ܝܢܐ ܠܐ ܝܢܐ ܕܪܩܘܒܠ ܕܒܪܢܫܐ، ܐܠܐ ܝܢܐ ܒܘܫ ܪܡܐ ܡܢ ܗܘܢܐ ܕܒܪܢܫܐ. ܐܝܟ ܕܐܡܝܪܢ، ܫܘܪܪܐ ܒܡܢܕܝܢ̈ܐ ܕܠܐ ܡܬܚܙܝܢ̈ܐ، الإيقان بأمور لا ترى، ܝܢܐ ܪܒܐ ܓܘ ܟܠ ܡܢܕܝܢ̈ܐ ܕܚܝܘܬܢ ܕܚܝܚ ܠܗܘܢ ܕܠܐ ܚܙܚ ܠܗܘܢ. ܐܢܬ ܒܚܫܒܐ ܒܬ ܣܩܬ ܡܢ ܚܕ ܐܢܫܐ ܓܘ Uber ܝܢ ܓܘ ܚܕ taxi. ܐܢܬ ܗܘ ܒܪܢܫܐ ܠܐ ܝܕܥܬ ܠܗ. ܐܠܐ ܒܥܝܬ ܐܙܠܬ ܠܦܠܢ ܕܘܟܬܐ. ܝܢ ܒܐܬܝܐ ܝܠܗ ܚܕ ܦܪܨܘܦܐ ܟܣܠܘܟ ܒܐܡܪܘܟ ܝܠܗ ܦܠܢ ܐܢܐ ܟܐ ܕܒܚܢ ܦܠܢ restaurant. ܐܢܬ ܗܝ restaurant ܠܐ ܝܘܬ ܚܙܝܘܗ. ܘܠܐ ܝܕܥܬ ܐܟܠܬܐ ܨܦܝܝ ܝܠܗ، ܘܠܐ ܝܕܥܬ what they serve there. ܐܠܐ ܒܚܫܒܬ ܒܗܝܡܢܘܬܐ ܘܒܫܘܪܪܐ ܕܝܘܟ، ܒثقة ܕܝܘܟ، ܒtrust ܕܝܘܟ ܒܕܗܘ ܐܢܫܐ ܗܡܙܡܢ ܗܘܡܙܡ ܠܗ، ܘܒܫܘܪܪܐ ܕܝܘܟ ܒܝܕܥܝܐ ܕܟܠ ܝܕܥܬܐ that ܐܝܬ ܗܝ restaurant ܬܡܐ ܝܠܗ ܘ they serve good food، ܐܝܟ ܕܗܘ ܐܢܫܐ ܕܐܡܝܪܗ. ܣܒܒ ܗܕܟܐ ܝܠܗ ܐܘܦ ܗܝܡܢܘܬܐ. ܡܪܢ ܐܡܝܪܗ ܗܡܢܘܢ ܒܝܝ، ܦܠܘܚܘܢ ܒܗܡܙܡܢ ܕܝܝ، ܐܢܬ ܒܫܡܥܐ ܝܘܬ، ܦܠܚܬ ܒܗܡܙܡܢ ܕܡܪܢ، ܘܒܣܦܪܐ ܝܘܬ ܥܠ ܩܘܠܐ ܕܡܪܝܐ ܐܠܗܐ ܕܩܡ ܝܗܒܠ ܠܗ ܩܐܠܘܟ ܩܐ ܚܝܘܬܐ ܕܬܪܝ. ܐܝܢܝ ܝܠܗ ܗܝܡܢܘܬܐ ܫܪܝܪܬܐ. ܣܒܒ ܕܠܐ ܗܝܡܢܘܬܐ، ܒܐܡܪܐ ܝܠܗ ܓܘ ܥܒܪ̈ܝܐ 11، ܠܐ ܡܨܚ ܡܪܕܚ ܠܐܠܗܐ. ܗܕܝܐ ܕܝܠܢ ܗܝܡܢܘܬܐ ܝܠܗ ܚܕ relationship، ܝܠܗ ܚܕ تسليم، ܝܠܗ ܚܕ ܣܦܝܬܐ ܕܦܓܪܐ ܘܕܪܘܚܐ ܘܕܓܢܐ، ܕܗܘܢܐ ܘܕܪܚܫܐ ܕܦܓܪܐ ܩܐ ܗܡܙܡܢ ܕܐܠܗܐ. ܟܠܗ ܦܠܚܐ ܝܢܐ ܡܘܕܠܐ ܒܚܕ ܦܘܠܚܢܐ ܡܥܓܒܢܐ ܘܫܦܝܪܐ، ܘܗܪ ܗܘܝܐ ܝܠܗ ܒܨܘܪܘܬܐ ܘܫܟܘܬܐ ܬܡܐ ܢܦܠܐ ܝܠܗ ܗܝܡܢܘܬܐ، ܗܘܝܐ ܝܠܗ ܦܘܠܝܬܐ، ܘܗܝܡܢܘܬܐ ܦܘܠܝܬܐ ܘܡܠܟܘܬܐ ܦܘܠܝܬܐ ܠܐ ܟܠܝܐ. ܡܢ ܗܕܟܐ ܡܪܝ ܦܛܪܘܣ ܐܝܓܗ ܕܨܠܐ ܠܗ ܘܓܘ ܕܗܘ ܝܡܐ، ܐܡܝܪܗ ܩܐܠܗ ܡܪܢ ܬܐ، ܐܡܝܪܗ ܡܪܝ ܦܛܪܘܣ ܐܬܢ. ܒܣ ܗܪ ܥܒܪܗ ܡܪܝ ܦܛܪܘܣ ܒܫܟܘܬܐ، ܫܘܪܐ ܠܗ ܒܛܒܥܝܐ ܚܕܟܐ ܚܕܟܐ. ܡܢ ܗܕܟܐ ܗܝܡܢܘܬܐ ܕܠܒܐ ܘܕܗܘܢܐ ܘܕܦܓܪܐ، ܟܠܗ ܓܪܓ ܗܘܝ ܡܚܙܘܝܐ ܦܠܚܐ ܝܢܐ ܓܘ ܚܕ ܐܘܪܚܐ، ܐܝ ܕܝܠܗ ܐܘܪܚܐ ܕܝܠܗ ܡܫܝܚܐ ܒܓܢܗ. ܐܝܢ ܗܝ ܥܕܢܐ ܒܝܕܥܬ ܝܘܬ ܓܘ ܗܝܡܢܘܬܐ، ܕܝܠܗ ܡܪܝ ܦܘܠܘܣ ܒܐܡܪܐ ܣܚܨܘܢ ܓܢܘܟܘܢ، ܚܙܝܡܘܢ ܓܘ ܗܝܡܢܘܬܐ ܝܬܘܢ ܝܢ ܢܦܝܠܐ ܝܬܘܢ. ܝܥܢܝ ܐܢ ܐܢܬ ܝܘܬ ܒܐܡܪܐ ܐܢܐ ܡܫܝܚܝܐ ܝܘܢ ܘܩܘܒܠܢ ܗܡܙܡܢ ܕܐܠܗܐ، ܗܡܘܢ. ܝܥܢܝ ܐܢܬ pretty much ܝܕܥܬ ܟܠ ܡܢܕܝ ܕܐܡܪܬ ܗܐ. ܝܕܥܬ ܐܝܬ ܕܝܘܢ ܗܐ. ܝܕܥܬ ܐܗܐ ܡܢܕܝ ܚܠܛܐ ܝܠܗ ܗܐ ܝܕܥܢ. ܗܡܘܢܐ ܝܘܬ ܒܗܡܙܡܢ ܕܐܠܗܐ ܕܐܡܪܐ ܝܠܗ ܐܝܬܠܘܟ ܕܝܘܢ ܠܐ ܥܒܝܕܐ ܠܘܟ. ܗܡܘܢܐ ܝܘܬ ܒܗܡܙܡܢ ܕܐܠܗܐ ܡܨܐ ܒܣܡܐ ܠܘܟ. ܗܡܘܢܐ ܐܡܪܬ ܗܐ. ܐܝܕܢ ܒܪܬ ܒܝܕܥܝܐ، you have that knowledge، ܘܝܘܬ ثقة ܦܠܚܐ ܒܕܗܘ ܡܢܕܝ، ܗܝ ܥܕܢܐ ܕܡܓܕ ܗܝܡܢܘܬܘܟ ܣܪܣ. ܐܝܢܐ ܐܢ ܒܝܕܥܝܐ ܝܘܬ ܠܐ ܝܘܬ ܥܒܕܐ ܦܝܫܐ ܕܝܢܐ. ܒܐܡܪܐ ܟܠ من يعرف أن يعمل حسنا ولا يعمله تحتسب خطيئة له، ܒܐܡܪܐ ܝܠܗ. ܟܠ ܕܝܕܥ ܕܥܒܕ ܛܒܬܐ ܘܠܐ ܥܒܕ ܠܗ، ܝܠܗ ܚܛܝܬܐ. ܛܒܬܐ ܝܠܗ ܟܠ ܡܢܕܝ ܛܒܐ، ܣܒܒ ܐܠܗܐ ܝܠܗ ܐܠܗܐ ܛܒܐ. ܟܠ ܡܢܕܝ ܛܒܐ ܒܐܡܪܐ ܝܠܗ ܡܪܝ ܝܥܩܘܒ ܝܬܐ ܡܢ ܐܠܗܐ ܛܒܐ. ܗܠ ܐܟܐ ܐܚܘܢܘ̈ܬܝ، ܦܪܩ ܠܢ ܡܢ ܫܫܠܬܐ ܩܕܡܝܬܐ ܥܠ ܗܝܡܢܘܬܐ ܘconcept ܦܪܡܝܬܐ ܕܗܝܡܢܘܬܐ ܡܘܕܝ ܝܠܗ. ܒܗܝܒܝ ܕܗܘܝܐ ܐܗܐ ܝܕܥܬܐ ܘܫܪܝܬܐ ܕܗܝ ܫܫܠܬܐ ܗܘܝܐ ܗܘܝ ܠܘܟܘܢ ܚܕܐ ܝܕܥܬܐ ܡܥܢܝܐ ܡܘܕܝ ܝܠܗ ܡܥܢܝܐ ܕܗܝ. ܠܐ ܐܬ ܟܠ ܚܕ ܥܠ ܕܝܠܘܟ ܐܡܪܘܟ ܒܣ ܡܘܕܝ ܡܪܢ ܝܫܘܥ ܡܫܝܚܐ ܝܠܗ ܐܠܗܐ. ܐܝܐ already ܐܚܢܢ ܥܒܝܕܘܟ. ܟܠܝܬܐ ܝܠܗ ܕܚܝܚ ܠܗ، ܠܐ ܐܚܟܝ ܡܘܕܝܚ ܠܗ. ܟܠ ܝܘܡ ܟܠܚ ܐܚܢܢ ܝܐܡܪܚ ܠܗ Nicene Creed، ܗܝܡܢܘܬܐ ܕܢܝܩܝܐ، ܘܝܐܡܪܚ ܠܗ ܒܒܢ ܒܫܡܝܐ، ܐܝ ܟܠܗ ܡܘܕܘܝܐ ܝܘܚ. So ܠܐ ܢܣܢܝܚ ܐܚܪܢܐ ܢܒܝ̈ܐ ܕܓܠܐ ܕܐܬܝ ܐܡܪܝ ܠܗ، ܣܒܒ ܐܚܢܢ ܗܝܡܢܘܬܐ ܩܘܒܠܘܟ ܚܕ ܓܗܐ. ܡܪܝ ܝܗܘܕܐ ܓܘ ܐܓܪܬܐ ܕܝܗ، ܐܓܪܬܐ ܕܝܗܘܕܐ، ܒܐܡܪܐ الإيمان المسلم مرة واحدة ܠܡܢܝ؟ للقديسين. ܩܐܠܘܟܘܢ ܦܝܫܬܐ ܝܠܗ ܣܘܦܝܬܐ ܚܕ ܓܗܐ. ܐܬ ܒܬܪ ܗܕܟ ܚܕ ܐܡܪܝ ܕܐܗܐ ܐܘܢܓܠܝܘܢ ܝܠܗ ܗܕܟܐ ܒܐܡܪܐ ܘܗܕܟܐ ܝܠܗ ܒܐܡܪܐ، ܒܐܡܪܐ ܝܠܗ ܡܪܝ ܦܘܠܘܣ ܕܐܬ ܒܬܪ ܗܕܟ ܐܡܪܘܟ، ܐܢ ܗܘܚ ܐܚܢܢ، ܐܢ ܗܘܚ ܚܕ ܡܠܐܟܐ ܡܢ ܫܡܝܐ، ܡܢܝ ܕܗܘܐ ܐܡܪܘܟ ܒܚܕ ܡܢܕܝ ܚܕܬܐ، ܠܐ ܩܒܠܬ ܠܗ، ܚܘܫ ܦܐܫ ܡܘܚܪܡܐ. ܠܐ ܒܥܝܚ ܠܗ ܐܚܢܢ، ܠܐ ܒܥܝܚ ܫܡܥܚ ܐܚܪܢܐ ܡܢܕܝ. So ܗܝܡܢܘܬܐ ܩܘܒܠܘܟ ܚܕ ܓܗܐ، ܘܠܐ ܝܠܗ ܣܢܝܩܬܐ ܕܫܡܥܚ ܠܗ ܚܕ ܓܗܐ ܐܚܪܬܐ. ܐܠܐ ܓܪܓ ܢܛܪܚ ܠܗ ܘܦܠܚܚ ܒܗܡܙܡܢ ܕܐܠܗܐ، ܕܦܐܫ ܩܝܪܐ ܫܡܐ ܕܐܠܗܐ ܓܘ ܚܝܘܬܢ ܒܦܘܠܚܢܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘܢ، الله العامل فينا لمجد اسمه، مخلوقين في المسيح لأعمال صالحة. ܒܪܝܐ ܝܘܚ ܒܐܡܪܐ ܝܠܗ ܡܪܝ ܦܘܠܘܣ ܒܡܫܝܚܐ ܩܐ ܦܘܠܚܢ̈ܐ ܛܒ̈ܐ. So ܠܐ ܐܬܝ ܥܠ ܕܝܠܢ ܐܡܪܝ ܠܢ ܐܚܟܝ ܝܠܗ ܒܗܝܡܢܘܬܐ، ܐܚܢܢ ܒܬ ܐܡܪܚ ܠܗܘܢ، ܘܡܪܢ ܡܘܟܪܙ ܠܗ ܐܡܝܪܗ ܩܐܠܗܘܢ، ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܘܐܡܝܪܗ ܡܪܢ ܐܢܝ ܕܠܐ ܬܘܒܝ، ܘܟܠ ܕܠܐ ܬܘܒ ܗܕܟܐ ܒܬ ܬܠܩ، ܐܡܝܪܗ ܩܐ ܬܠܡܝ̈ܕܐ. إن لم تتوبوا فكذلك هكذا تهلكون. So ܠܐ ܥܠܕܝܬܘܢ ܓܢܘܟܘܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܒܚܙܚ ܠܘܟܘܢ، ܘܒܚܙܚ ܠܘܟܘܢ ܒܚܝܠܐ ܕܐܠܗܐ ܓܘ ܫܫܠܬܐ ܕܬܪܝ ܥܠ ܗܝܡܢܘܬܐ ܘܦܘܠܚܢܐ، ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܨܠܘܢ ܒܘܬ ܚܛܪܝ، ܐܢܐ ܕܝܪܝܐ ܐܘܓܝܢ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܒܪܟ ܠܘܟܘܢ، ܦܬܚ ܠܒܘ̈ܬܐ ܕܐܢܝ ܕܠܐ ܝܕܥܝ ܗܘܘ ܡܘܕܝ ܝܠܗ ܡܥܢܝܐ ܕܗܝܡܢܘܬܐ ܕܝܢܐ ܦܝܫܐ ܥܠܕܝܐ ܒܢܒܝ̈ܐ ܕܓܠܐ، ܘܥܒܕ ܪ̈ܚܡܐ ܥܠ ܟܠܢ ܝܘܡܐ ܐܚܪܝܐ. ܐܡܝܢ.